ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܡܐܡܪܐ ܕܡܪܝ ܐܦܪܝܡ ܚܟܝܡܐ ܥܠ ܨܠܘܬܐ ܘܕܐܟܝ ܒܪܢܫܐ ܓܪܓ ܨܠܐ. ܕܟܝܘܬܐ ܕܠܒܐ ܝܠܗ ܨܠܘܬܐ، ܐܝ ܕܝܠܗ ܒܘܫ ܨܦܝܝ ܡܢ ܟܠ ܨܠܘܬ̈ܐ، ܐܝ ܕܟܐ ܝܠܗ ܓܠܓܠܐ ܒܩܠܐ ܪܡܐ، ܘܫܬܩܐ ܚܒܝܛܐ ܒܪܥܝܢܐ ܨܦܝܐ ܘܕܟܝܐ. ܐܢܝ ܕܝܢܐ ܒܘܫ ܨܦܝܝ ܡܢ ܟܠ ܡܩܘܚܝܬ̈ܐ، ܐܝ ܕܟܐ ܡܩܘܚ ܠܗܘܢ ܒܪܢܫܐ. ܡܢ ܗܕܝܐ ܝܐ ܡܘܚܒܐ، ܗܒܠܝ ܠܒܘܟ ܘܗܘܢܘܟ ܘܫܡܥ ܥܠ ܚܝܠܐ ܕܨܠܘܬܐ ܕܟܝܬܐ. ܘܨܠܡܢ، ܐܝܟ ܕܦܝܫܐ ܝܢܐ ܝܕܝܥܐ ܐܒܗ̈ܬܢ ܩܕܝܫ̈ܐ ܩܕܡܝ̈ܐ ܒܨܠܘܬܝܗܝ ܩܡ ܐܠܗܐ. ܘܕܐܟܝ ܝܗܘܐ ܩܘܪܒܢܐ ܕܟܝܐ ܟܐ ܡܩܪܒܝ ܗܘܘ ܠܗܘܢ، ܝܥܢܝ ܨܠܘܬܐ. ܒܨܠܘܬܐ ܦܝܫ ܠܗܘܢ ܩܒܝܠܐ ܩܘܪܒܢܐ. ܘܗܝ ܡܘܕܥܪܗ ܛܘܦܢܐ ܘܒܘܣܡ ܠܗ ܠܥܩܪ̈ܝܬܐ ܕܗܘܝ ܠܗܘܢ ܒܢܘܢ̈ܐ ܘܓܠܝܠܗ ܠܐܪ̈ܙܐ ܩܕܝܫ̈ܐ. ܫܠܦ ܠܗ ܢܗܪ̈ܘܬܐ ܡܐܟ ܢܗܪܐ ܕܝܘܪܕܢܢ ܘܡܘܟܠܝ ܠܗ ܫܡܫܐ ܘܫܒܝܩ ܠܗ ܠܣܗܪܐ ܠܐ ܓܘܓ. ܐܝܐ ܒܥܕܢܐ ܕܝܫܘܥ ܒܪܢܘܢ. ܘܡܘܛܠܩ ܠܗ ܠܕܐܢܝ ܟܦܠ̈ܐ، ܐܢܝ ܕܝܗܘܘ ܓܘ ܣܕܘܡ ܘܥܡܘܪܐ. ܘܡܘܟܡܝ ܠܗ ܢܘܪܐ، ܗܘ ܕܩܡ ܡܣܩ ܠܗܘܢ ܡܢ ܓܘܒܐ ܕܢܘܪܐ، ܥܕܢܐ ܕܕܢܝܐܝܠ ܒܢܝ̈ ܚܢܢܝܐ ܕܝܗܘܐ ܒܐܬܘܢܐ ܕܢܘܪܐ ܘܒܩܕܐ. ܘܦܘܪܩ ܠܗ ܡܢ ܝܡܬ̈ܐ. ܚܝܠܗ ܒܘܫ ܚܝܠܢܐ ܝܠܗ ܡܢ ܟܠ ܡܢܕܝ. ܘܐܝ ܒܘܫ ܚܝܠܢܬܐ ܝܗܘܝܐ ܒܨܘܡܐ ܕܟܝܐ ܙܐ ܥܡܗ. ܐܝܟ ܕܡܘܚܙܐ ܠܝ ܩܐܠܘܟ ܓܘ ܕܗܝ ܡܟܬܒܬܐ ܕܥܒܪ ܗܘܐ ܠܗ ܥܠ ܨܘܡܐ، ܗܕܟܐ ܒܬ ܡܕܥܢܘܟ ܥܠ ܨܠܘܬܐ. ܘܡܪܢ ܝܗܒܠܢ ܚܝܠܐ ܕܗܡܙܡܚ ܒܣܗ. ܫܪܚ ܡܢ ܗܒܝܠ. ܒܣܒܒ ܕܟܝܘܬܐ ܕܠܒܐ ܕܗܒܝܠ، ܩܒܠ ܠܗ ܡܪܝܐ ܐܠܗܐ ܩܘܪܒܢܐ، ܐܝܢܐ ܩܘܪܒܢܐ ܕܩܐܝܠ ܦܝܫ ܠܗ ܡܘܣܠܝܐ، ܒܪܝܬܐ 4:3-5. ܘܕܐܟܝ ܝܕܥ ܠܢ ܐܢ ܩܘܪܒܢܐ ܕܗܒܝܠ ܦܝܫ ܠܗ ܩܒܝܠܐ ܘܩܘܪܒܢܐ ܕܩܐܝܢ ܠܐ ܦܝܫ ܠܗ ܩܒܝܠܐ؟ ܕܝܠܗ ܗܘܐ ܩܘܪܒܢܐ ܦܝܫ ܠܗ ܩܒܝܠܐ ܘܩܐܝܢ ܩܘܪܒܢܐ ܦܝܫ ܠܗ ܡܘܣܠܝܐ. ܐܢܐ ܒܬ ܡܕܥܢܘܟ ܥܠ ܕܐܗܐ ܩܨܬ ܐܝܟ ܡܨܝܬܝ. ܐܢܬ ܝܕܥܬ ܝܐ ܡܘܚܒܐ ܐܢ ܩܘܪܒܢܐ ܐܢܝ ܕܦܝܫܝ ܩܒܝܠܐ ܩܡ ܐܠܗܐ ܟܐ ܦܝܫܝ ܝܕܝܥܐ ܒܢܘܪܐ ܕܨܠܝܐ ܡܢ ܫܡܝܐ ܘܚܠܠܗ. ܐܝܓܗ ܕܗܒܝܠ ܡܘܩܪܒ ܠܗ ܩܘܪܒܢܐ ܘܩܐܝܢ، ܨܠܐ ܠܗ ܢܘܪܐ ܚܪܬܐ ܡܢ ܫܡܝܐ ܘܐܟܠܗ ܠܩܘܪܒܢܐ ܕܗܒܝܠ. ܐܝܢܐ ܩܘܪܒܢܐ ܕܩܐܝܢ ܠܐ ܩܘܪܒܢܗ، ܣܒܒ ܠܐ ܝܗܘܐ ܕܟܝܐ. ܡܐܟܐ ܟܐ ܝܕܥܚ ܗܒܝܠ ܩܘܪܒܢܐ ܦܝܫ ܠܗ ܩܒܝܠܐ ܘܩܐܝܢ ܠܐ ܦܝܫ ܠܗ ܩܒܝܠܐ؟ ܝܥܢܝ ܦܝܫ ܠܗ ܡܘܣܠܝܐ. ܛܥܘܢܝܬ̈ܐ ܕܠܒܐ ܕܩܐܝܢ ܦܝܫ ܠܗܘܢ ܡܘܚܙܝܐ ܘܝܗܒ ܠܗܘܢ ܣܗܕܘܬܐ ܥܠ ܕܡܠܝܐ ܝܗܘܐ ܡܢ ܥܠܕܝܬܐ، ܐܝܓܗ ܕܩܛܠ ܠܗ ܠܐܚܘܢܗ، ܣܒܒ ܬܘܚܡܢܐ ܝܗܘܐ ܒܒܝܫܬܐ ܘܒܛܝܢܐ ܝܗܘܐ ܒܝܗ. ܗܠ ܐܝܓܗ ܕܝܗܒ ܠܗ ܛܥܘܢܬܐ ܒܝܫܬܐ، ܗܝ ܒܛܢܬܐ. ܐܝܢܐ ܨܦܝܘܬܐ ܕܠܒܐ ܕܩܐܝܢ ܝܗܘܐ ܨܠܘܬܐ، ܢܘܪܐ ܓܘ ܩܘܪܒܢܐ. ܒܬ ܡܕܥܢܘܟ ܝܐ ܡܘܚܒܐ، ܐܝܓܗ ܕܡܘܩܪܒ ܠܗ ܡܢܘܚ ܒܒܐ ܕܫܡܫܘܢ ܓܢܒܪܐ ܕܩܪܚ ܠܗ ܫܡܗ ܩܘܪܒܢܐ، ܨܠܐ ܠܗ ܢܘܪܐ ܡܢ ܫܡܝܐ ܘܠܟܚ ܠܗ ܠܕܐܗܐ ܩܘܪܒܢܐ، ܝܥܢܝ ܡܘܩܕ ܠܗ. ܘܒܐܠܗܐ ܕܝܗ ܣܩ ܠܗ ܡܠܐܟܐ ܗܘ ܕܗܘܡܙܡ ܠܗ ܥܡܗ. ܘܐܝܓܗ ܕܡܘܙܝܕ ܠܗ ܡܪܝܐ ܐܠܗܐ ܩܘܠܐ ܥܡ ܐܒܪܗܡ، ܒܬ ܗܘܐ ܩܐܠܝ ܒܪܘܢܐ، ܐܡܝܪܗ ܠܗ: ܫܩܘܠ ܩܐܠܘܟ ܐܓܠܐ ܒܪܘܢܐ 3 ܫܢ̈ܐ، ܘܥܙܐ ܒܪܬܐ 3 ܫܢ̈ܐ، ܘܝܘܢܐ، ܒܪܝܬܐ 15. ܐܝܓܗ ܕܦܪܝܡܐ ܠܗ ܒܒܢ ܐܒܪܗܡ ܘܥܒܕ ܠܗ ܠܟܠ ܩܛܥܐ ܒܓܢܗ، ܢܦܠ ܠܗ ܥܠ ܕܗܝ ܕܘܟܬܐ ܫܬܩܐ ܘܚܫܟܐ ܘܨܠܐ ܠܗ ܢܘܪܐ ܡܢ ܫܡܝܐ، ܥܒܪܗ ܥܠ ܕܐܢܝ ܩܛܥܬ̈ܐ ܘܐܟܠ ܠܗ ܠܩܘܪܒܢܐ ܕܐܒܪܗܡ، ܝܥܢܝ ܦܝܫ ܠܗ ܩܒܝܠܐ. ܩܪܝܬܘܢ ܐܝܐ ܓܘ ܒܪܝܬܐ 15. ܘܗܕܟܐ ܒܬ ܐܡܪܚ ܥܠ ܩܘܪܒܢܐ ܐܢܝ ܕܦܝܫܝ ܡܘܩܪܒܐ ܓܘ ܡܫܟܢܐ ܕܘܥܕܐ ܝܢ خيمة الاجتماع. ܕܐܟܝ ܟܐ ܨܠܝܐ ܗܘܐ ܢܘܪܐ ܚܝܬܐ ܘܝܐܟܠܐ ܗܘܐ ܠܗܘܢ. ܠܘܝ̈ܐ 9:24. ܒܢܘܢ̈ܐ ܕܐܗܪܘܢ، ܢܕܒ ܘܐܒܝܗܘ، ܐܢܝ ܕܠܐ ܡܘܣܡ ܠܗܘܢ ܒܠܐ ܘܕܠܐ ܙܕܘܥܬܐ ܕܐܠܗܐ، ܘܫܩܝܠܐ ܠܗܘܢ ܠܚܠܡܬܟܪܘܬܐ ܘܠܕܗܘ ܕܪܓܐ ܕܝܗܝ ܒܡܣܚܪܐ. ܐܝܓܗ ܕܨܠܐ ܠܗ ܢܘܪܐ ܡܢ ܫܡܝܐ، ܠܐ ܡܘܫܟܚ ܠܗ ܩܘܪܒܢܐ ܕܟܝܐ ܘܠܐ ܩܘܪܒܢ ܠܗ ܡܢܗ. ܐܝܓܗ ܕܚܙܐ ܠܗܘܢ ܩܘܪܒܢܐ ܠܐ ܦܝܫ ܠܗܘܢ ܫܩܝܠܐ، ܝܢ ܠܐ ܦܝܫ ܠܗܘܢ ܩܒܝܠܐ، ܐܬܐ ܠܗ ܢܘܪܐ ܢܘܟܪܝܬܐ ܘܐܟܠ ܠܗ ܐܠܝܗܝ، ܝܥܢܝ ܡܘܩܕ ܠܗ ܐܠܝܗܝ. ܕܠܐ ܦܐܫ ܗܘܐ ܠܝܡܐ ܡܘܫܐ، ܐܡܝܪܗ: ܩܡܘܕܝ ܠܐ ܐܟܠ ܠܗ ܠܩܘܪܒܢܐ ܘܐܟܠ ܠܗ ܢܘܪܐ ܢܘܟܪܝܬܐ ܠܩܘܪܒܢܐ؟ ܐܝܢܐ ܗܝ ܢܘܪܐ ܕܨܠܐ ܠܗ ܡܢ ܫܡܝܐ، ܐܝܢ ܐܟܠ ܠܗ ܘܡܘܩܕ ܠܗ ܠܒܢܘܢ̈ܐ ܕܐܗܪܘܢ، ܣܒܒ ܠܐ ܒܕܟܝܘܬܐ ܘܠܐ ܙܕܘܥܬܐ ܕܐܠܗܐ ܦܠܝܚܐ ܠܗܘܢ. ܐܠܐ ܡܘܝܐ ܠܗܘܢ ܢܘܪܐ ܢܘܟܪܝܬܐ ܘܒܝܗ ܓܪܘܒܐ ܝܗܘܐ ܕܡܣܩܝ ܗܘܘ ܕܒܚܐ. ܡܢ ܗܕܟܐ ܦܝܫ ܠܗܘܢ ܬܘܠܡܐ ܠܕܐܗܐ ܦܘܠܚܢܐ. ܠܘܝ̈ܐ 10:1-4. ܘܐܝܓܗ ܕܦܪܝܫ ܠܗ 250 ܓܒܪ̈ܐ ܘܡܘܩܪܒ ܠܗܘܢ ܕܒܚ̈ܐ ܘܡܘܩܪܒ ܠܗܘܢ ܒܣܡܐ ܕܠܐ ܡܪܬܐ ܕܡܘܫܐ، ܝܥܢܝ ܕܠܐ ܪܙܝܘܬܐ، ܐܬܐ ܠܗ ܢܘܪܐ ܡܢ ܟܣ ܡܪܝܐ ܘܐܟܠ ܠܗ ܘܦܝܫ ܠܗܘܢ ܡܩܘܕܫ̈ܐ ܐܢܝ ܒܣܡܐ ܒܡܘܬܐ ܕܐܢܝ 250 ܓܒܪ̈ܐ ܕܒܥܝ ܫܩܠܝ ܗܘܘ ܟܗܢܘܬܐ ܕܠܐ ܪܙܝܘܬܐ ܕܡܪܝܐ. ܡܢܝܢܐ 16:35. ܘܐܝܓܗ ܕܒܢܐ ܠܗ ܫܠܝܡܘܢ ܗܝܟܠܐ، ܩܘܪܒܢ ܠܗ ܕܒܚ̈ܐ ܘܩܘܪܒܢܐ ܘܡܘܩܕܐ، ܨܘܠܐ ܠܗ ܘܨܠܐ ܠܗ ܢܘܪܐ ܡܢ ܫܡܝܐ ܘܐܟܠ ܠܗ ܠܬܪܒܐ ܕܐܢܝ ܕܒܚ̈ܐ. ܘܐܝܓܗ ܕܡܘܩܪܒ ܠܗ ܐܠܝܐ ܩܘܪܒܢܐ، ܨܠܐ ܠܗ ܢܘܪܐ ܡܢ ܫܡܝܐ ܘܐܟܠ ܠܗ. 1 ܡܠܟ̈ܐ 18. ܘܦܝܫ ܠܗܘܢ ܩܒܝܠܐ ܩܘܪܒܢܐ ܕܗܒܝܠ، ܐܝܢܐ ܩܘܪܒܢܐ ܕܣܓܕܢ̈ܐ ܕܒܥܠܐ، ܝܥܢܝ ܨܢܡ̈ܐ ܘܡܘܓ̈ܐ، ܦܝܫ ܠܗܘܢ ܡܘܣܠܝܐ ܡܐܟ ܩܘܪܒܢܐ ܕܩܐܝܢ. ܟܠܗ ܐܢܝ ܝܢܐ ܡܙܒܛܝܬ̈ܐ ܥܠ ܡܢܕܝ ܕܟܬܒ ܠܝ ܐܠܘܟ ܥܠ ܢܘܪܐ، ܩܕ ܦܝܫܐ ܡܘܕܥܬܐ ܗܡܙܡܢ ܕܐܠܗܐ، ܕܐܟܝ ܐܟܠ ܠܗ ܢܘܪܐ ܠܩܘܪܒܢܐ ܕܗܒܝܠ. ܚܝܠܐ ܕܨܠܘܬܐ. ܫܡܥ ܗܕܝܐ ܡܘܚܒܐ ܥܠ ܨܠܘܬܐ ܕܟܝܬܐ، ܟܡܐ ܐܝܬ ܓܘܗ ܚܝܠܐ. ܐܝܓܗ ܨܘܠܐ ܠܗ ܒܒܢ ܐܒܪܗܡ، ܚܫ ܠܗ ܘܓܠܒ ܠܗ ܠܕܐܢܝ ܚܡܫܐ ܡܠܟ̈ܐ ܕܝܗܘܘ ܩܝܡܐ ܘܦܘܪܩ ܠܗ ܠܘܛ. ܘܠܥܩܪܬܐ ܠܝܕ ܠܗ ܒܨܠܘܬܐ، ܝܥܢܝ ܣܪܐ. ܘܒܚܝܠܐ ܕܨܠܘܬܐ ܦܝܫ ܠܗܘܢ ܝܗܒܐ ܩܘܠܐ، ܐܝ ܕܒܝܗ ܦܝܫܝ ܒܘܪܟܐ ܟܠܗ ܛܝܦ̈ܐ. ܒܪܝܬܐ 22. ܘܡܘܒܝܢܐ ܝܠܗ ܐܝܣܚܩ ܚܝܠܐ ܕܨܠܘܬܐ ܐܝܓܗ ܕܨܘܠܐ ܠܗ ܒܘܬ ܚܛܪ ܕܪܒܩܐ، ܗܘܐ ܠܗ ܩܐ ܠܗ ܒܪܘܢܐ. ܘܡܢ ܐܒܠܡܟ، ܗܘ ܕܦܝܫ ܠܗ ܡܘܟܠܝܐ ܟܪܒܐ ܕܐܠܗܐ ܡܢܗ، ܣܒܒ ܐܒܠܡܟ ܫܩܠ ܠܗ ܠܒܟܬܐ ܕܐܝܣܚܩ ܙܐ. ܐܝܢܐ ܡܪܝܐ ܐܠܗܐ ܡܘܨܠܐ ܠܗ ܠܟܪܒܐ ܘܩܡ ܕܒܪ ܠܗ ܡܪܒܥܐ ܕܐܢܝ ܒܟܬܬ̈ܐ ܕܐܒܠܡܟ ܩܕ ܠܐ ܗܘܐ ܩܐ ܠܗ ܙܪܥܐ. ܚܪܬܐ ܡܪܝܐ ܐܠܗܐ ܦܘܪܩ ܠܗ ܠܪܒܩܐ ܡܢ ܐܝܕܬ̈ܐ ܕܐܒܠܡܟ. ܩܪܝܬܘܢ ܐܝܐ ܩܨܬ ܓܘ ܒܪܝܬܐ 26. ܨܠܘܬܐ ܕܝܥܩܘܒ. ܨܘܠܐ ܠܗ ܒܒܢ ܝܥܩܘܒ ܓܘ ܒܝܬ ܐܝܠ ܘܚܙܐ ܠܗ ܬܪܥܐ ܕܫܡܝܐ ܦܬܝܚܐ ܘܣܡܠܬܐ ܒܣܩܐ ܗܠ ܠܥܠ، ܝܥܢܝ ܗܠ ܫܡܝܐ. ܒܪܝܬܐ 28. ܡܘܚܙܐ ܠܗ ܒܒܢ ܝܥܩܘܒ ܝܠܗ ܪܙܐ ܕܦܘܪܩܢܐ ܘܪܙܐ ܕܦܪܘܩܢ. ܬܪܥܐ ܕܫܡܝܐ ܗܘ ܕܝܠܗ ܡܫܝܚܐ، ܗܘ ܕܝܠܗ ܬܪܥܐ، ܐܝܟ ܕܝܠܗ ܐܡܝܪܗ: ܐܢܐ ܝܘܢ ܬܪܥܐ ܕܚܝ̈ܐ. ܟܠ ܡܢ ܕܥܒܪ ܒܝܝ ܒܬ ܚܝܐ ܗܠ ܐܒܕ. ܝܘܚܢܢ 10:9. ܘܐܡܝܪܗ ܡܠܟܐ ܕܘܝܕ: ܐܗܐ ܝܠܗ ܬܪܥܐ ܕܡܪܝܐ، ܒܝܗ ܥܒܪܝ ܙܕܝܩ̈ܐ. ܡܙܡܘܪܐ 118. ܘܗܝ ܣܡܠܬܐ ܕܚܙܝܐ ܠܗ ܒܒܢ ܝܥܩܘܒ ܝܠܗ ܪܙܐ ܕܦܘܪܩܢܐ. ܒܝܗ ܣܩ ܠܗܘܢ ܙܕܝܩ̈ܐ ܡܢ ܠܬܚܬ ܠܥܠ. ܘܐܝܢ ܝܠܗ ܪܙܐ ܕܨܠܝܒܐ ܕܦܪܘܩܢ، ܗܘ ܕܟܐ ܡܪܡ ܡܐܟ ܣܡܠܬܐ، ܘܡܪܝܐ ܟܠܝܐ ܝܠܗ ܥܠܗ. ܘܡܪܢ ܝܠܗ ܥܠ ܪܫܐ ܕܗܝ ܣܡܠܬܐ، ܐܝܟ ܕܝܠܗ ܒܐܡܪܐ ܫܠܝܚܐ: ܪܫܐ ܕܡܫܝܚܐ ܗܘ ܕܝܠܗ ܐܠܗܐ. ܩܘܪ̈ܢܬܝܐ 1:11. ܘܩܪܐ ܠܗ ܝܥܩܘܒ ܫܡܐ ܕܗܝ ܕܘܟܬܐ ܒܝܬ ܐܝܠ، ܝܥܢܝ ܒܝܬ ܕܐܠܗܐ. ܘܡܘܩܡ ܠܗ ܝܥܩܘܒ ܬܡܐ ܚܕ ܣܬܘܢܐ ܕܟܐܦ̈ܐ ܩܐ ܣܗܕܘܬܐ. ܒܪܝܬܐ 28:18. ܘܕܪܐ ܠܗ ܥܠܘܗ ܡܫܚܐ ܥܠ ܪܫܗ. ܐܗܐ ܝܗܘܐ ܪܙܐ ܕܥܒܝܕ ܠܗ ܒܒܢ ܝܥܩܘܒ، ܕܥܒܝܕ ܠܗ ܥܠ ܟܐܦ̈ܐ ܕܩܒܠܝ ܡܫܚܬܐ. ܐܝ ܕܝܠܗ ܛܘܦܣܐ ܕܛܝܦ̈ܐ ܕܗܘܡܢ ܠܗܘܢ ܒܝܗ ܘܐܡܘܬ̈ܐ ܕܗܘܡܢ ܠܗܘܢ ܒܡܫܝܚܐ ܘܦܝܫ ܠܗܘܢ ܡܫܝܚܐ ܒܡܫܚܐ ܕܡܫܝܚܘܬܐ ܕܡܥܡܘܕܝܬܐ ܙܐ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܡܐܟ ܕܐܡܝܪܗ ܥܠܝܗܝ ܝܘܚܢܢ ܡܥܡܕܢܐ، ܡܨܐ ܐܠܗܐ ܡܢ ܕܐܢܝ ܟܐܦ̈ܐ ܕܡܩܝܡ ܒܢܘܢ̈ܐ ܩܐ ܐܒܪܗܡ. ܡܬܝ 3. ܐܕܝܐ ܝܕܥ ܠܢ ܨܠܘܬܐ ܕܒܒܢ ܝܥܩܘܒ ܝܗܘܐ ܡܙܒܘܛܐ ܝܗܘܐ ܩܐܠܢ ܥܠ ܛܝܦ̈ܐ ܕܥܒܪܝ ܓܘ ܚܝܘܬܐ ܕܡܫܝܚܝܘܬܐ ܘܩܒܠܝ ܡܥܡܘܕܝܬܐ. ܚܙܝܐ ܡܘܚܒܐ، ܟܡܐ ܡܢ ܪ̈ܙܐ ܛܫܝܐ ܝܢܐ ܓܘ ܕܐܗܐ ܓܠܝܢܐ ܗܘ ܕܩܡ ܚܙܐ ܠܗ ܒܒܢ ܝܥܩܘܒ. ܚܙܐ ܠܗ ܬܪܥܐ ܕܫܡܝܐ ܗܘ ܕܝܠܗ ܡܫܝܚܐ، ܘܚܙܐ ܠܗ ܣܡܠܬܐ ܗܘ ܕܝܠܗ ܛܘܦܣܐ ܕܨܠܝܒܐ، ܘܡܫܚ ܠܗ ܠܟܐܦ̈ܐ ܐܢܝ ܕܝܢܐ ܛܘܦܣܐ ܕܛܝܦ̈ܐ ܕܩܒܠܝ ܡܫܝܚܝܘܬܐ، ܘܢܙܪܗ ܠ10 ܐܢܝ ܕܦܝܫ ܠܗܘܢ ܝܗܒܐ ܩܐ ܠܘܝ، ܒܪܝܬܐ 28، ܘܐܘܦ ܙܐ ܡܕܘܥܐ ܝܠܗ ܓܘܗ ܟܐ ܦܝܫܝ ܛܫܝܐ، ܘܝܗܒܠ ܠܗܘܢ ܡܥܣܪ̈ܐ ܘܩܘܒܠ ܠܗܘܢ ܒܘܟܪ̈ܐ، ܘܓܘܗ ܦܝܫܐ ܝܠܗ ܛܡܝܪܐ ܓܘܪܝܐ ܕܐܪܝܐ. ܗܘ ܕܦܝܫܐ ܝܠܗ ܝܕܝܥܐ ܕܗܘ ܕܝܠܗ ܡܠܟܐ ܕܡܠܟ̈ܐ ܡܫܝܚܐ، ܘܒܝܗ ܡܘܕܥ ܠܗ ܥܠ ܡܫܚܬܗ. ܘܥܠ ܫܒܛܐ ܢܙܪܘܢ ܠܡܥܣܪ̈ܐ ܩܐ ܠܘܝ̈ܐ ܘܠܡܠܟ̈ܐ ܐܢܝ ܕܒܥܕܢܝܗܝ ܓܘܪܘܣ ܠܗܘܢ ܠܒܘ̈ܬܐ، ܘܓܫܩ ܠܗܘܢ ܥܠ ܪܘܚܐ ܕܢܒܝ̈ܐ ܐܢܝ ܕܝܗܘܘ ܫܪܝܐ ܓܘܝܗܝ. ܒܚܘܛܪܐ ܕܝܗ ܥܒܪܗ ܒܓܢܗ ܥܠ ܝܘܪܕܢܢ. ܒܪܝܬܐ 32. ܪܙܐ ܡܥܓܒܢܐ ܕܒܝܩܐ ܠܗ ܗܝ ܚܘܛܪܐ ܒܐܝܕܗ ܡܩܕܡ ܗܕܟ ܡܘܕܥ ܠܗ ܥܠ ܢܝܫܢܩܐ ܕܨܠܝܒܐ ܘܥܠ ܢܒܝܐ ܓܘܪܐ ܒܬ ܩܐܡ، ܗܘ ܕܝܠܗ ܡܫܝܚܐ. ܡܘܓܓ ܠܗ ܐܩܠܬ̈ܗ ܥܠ ܐܪܥܐ، ܐܪܥܐ ܕܒܢܝ̈ ܡܕܢܚܐ. ܒܪܝܬܐ 29. ܣܒܒ ܡܢܗ ܒܬ ܐܬܐ ܒܗܪܐ ܕܛܝܦܐ، ܗܘ ܕܝܠܗ ܡܫܝܚܐ. ܘܡܛܐ ܠܗ ܥܠ ܒܝܪܐ ܕܝܗܘܐ ܡܟܘܣܝܐ ܒܟܐܦܐ. ܐܝܐ ܗܡܙܘܡܐ ܠܒܒܢ ܝܥܩܘܒ ܠܐܟܐ. ܕܠܐ ܝܗܘܐ ܡܨܝܐ ܪܒܐ ܕܡܪܡܝ ܗܘܐ ܠܗ. ܒܪܝܬܐ 29. ܣܒܒ ܐܢ ܪܥܝܐ ܕܝܗܘܐ ܬܡܐ ܪܒܐ ܝܗܘܐ ܘܠܐ ܝܗܘܐ ܡܨܝܐ ܕܡܪܡܝ ܗܘܐ ܠܕܗܝ ܟܐܦܐ، ܘܦܬܚܝ ܗܘܐ ܠܦܘܡܐ ܠܕܗܘ ܒܝܪܐ. ܗܠ ܐܝܓܗ ܕܐܬܐ ܠܗ ܒܒܢ ܝܥܩܘܒ، ܒܚܝܠܐ ܕܗܘ ܪܥܝܐ ܛܘܫܝܐ ܦܝܫ ܠܗ ܡܘܪܡܐ ܗܘ ܟܐܦܐ ܘܡܘܫܬܝ ܠܗ ܠܟܠܗ ܦܣܩܐ. ܘܐܬܐ ܠܗܘܢ ܢܒܝ̈ܐ ܪܒܐ ܘܠܐ ܡܨܝ ܠܗܘܢ ܕܓܠܝ ܐܗܐ ܪܙܐ ܕܡܥܡܘܕܝܬܐ. ܗܠ ܐܝܓܗ ܕܐܬܐ ܠܗ ܢܒܝܐ ܓܘܪܐ ܘܦܬܚ ܠܗ ܦܘܡܐ ܕܬܪܥܐ ܕܡܥܡܘܕܝܬܐ، ܘܥܡܕ ܠܗܘܢ ܘܡܘܩܘܚ ܠܗ ܘܐܡܝܪܗ ܩܠܐ ܒܣܝܡܐ: ܡܢܝ ܝܠܗ ܨܗܝܐ ܐܬܐ ܠܟܣܠܝ ܘܫܬܐ؟ ܨܠܘܬܐ ܕܒܒܢ ܝܥܩܘܒ ܟܣ ܠܒܢ ܗܘ ܕܝܗܘܐ ܚܡܝܢܐ. ܗܪ ܗܝ ܨܠܘܬܐ ܕܩܡ ܦܪܩܐ ܠܗ ܡܢ ܐܝܕܐ ܡܢ ܠܒܢ ܚܡܝܢܐ. ܗܕܟܐ ܨܘܠܐ ܠܗ ܘܫܘܟܪܗ ܠܐܠܗܐ ܘܐܡܝܪܗ: ܒܚܘܛܪܝ ܥܒܪܝ ܥܠ ܝܘܪܕܢܢ، ܘܗܕܝܐ ܐܝܬ ܡܢܝ ܬܪܝ ܐܣܟܪ̈ܐ. ܒܪܝܬܐ 32، ܬܪܝ ܐܣܟܪ̈ܐ ܝܥܢܝ ܛܘܦܣܐ ܕܝܗܘܐ ܥܬܝܩܬܐ ܘܚܕܬܐ. ܒܒܢ ܝܥܩܘܒ ܠܐܟܐ ܝܠܗ ܛܘܦܣܐ ܕܡܫܝܚܐ. ܟܡܐ ܡܥܓܒܢܐ ܝܠܗ ܐܗܐ ܪܙܐ ܕܦܪܘܩܢ، ܐܝܓܗ ܕܐܬܐ ܠܗ ܡܪܢ ܩܕܡܝܬܐ ܦܠܛ ܠܗ ܡܢ ܚܘܛܪܐ، ܡܢ ܦܐܘܐ ܕܝܣܐ. ܐܫܥܝܐ 11:1. ܐܗܐ ܝܗܘܐ ܢܒܝܘܬܐ ܕܡܢ ܙܪܥܐ ܡܢ ܐܘܓܚܐ ܕܡܠܟܐ ܕܘܝܕ ܒܬ ܐܬܐ ܡܫܝܚܐ، ܝܥܢܝ ܡܢ ܫܒܛܐ ܕܝܗܘܕܐ ܒܬ ܐܬܐ ܗܘܐ ܡܫܝܚܐ. ܘܐܝܓܗ ܕܐܬܐ ܓܗܐ ܬܪܝ ܡܫܝܚܐ ܐܙܠܚ ܠܟܣܠܗ ܐܚܢܢ. ܗܪ ܥܠ ܛܘܦܣܐ ܕܒܒܢ ܝܥܩܘܒ ܬܪܝ ܐܣܟܪ̈ܐ. ܗܪ ܥܠ ܛܘܦܣܐ ܕܒܒܢ ܝܥܩܘܒ ܕܥܪܗ ܠܟܣ ܒܒܗ ܐܝܣܚܩ ܬܪܝ ܐܣܟܪ̈ܐ. ܘܕܥܪܗ ܝܥܩܘܒ ܡܢܗ ܒܢܘܢ̈ܐ ܐܢ 11. ܘܐܬܐ ܠܗ ܡܪܢ ܘܬܠܡܝ̈ܕܐ 11 ܥܡܗ. ܠܐ ܝܗܘܐ ܡܢܗ ܝܗܘܕܐ. ܗܕܟܐ ܝܗܘܐ ܕܗܡܙܘܡܚ ܗܘܐ ܥܠ ܨܠܘܬܐ ܕܒܒܢ ܝܥܩܘܒ. ܨܠܘܬܐ ܕܡܘܫܐ ܘܝܫܘܥ. ܡܘ ܗܡܙܡܚ ܥܠ ܚܝܠܐ ܕܨܠܘܬܐ ܕܡܘܫܐ؟ ܐܝ ܕܝܠܗ ܕܠܐ ܬܚܘܒܐ، ܝܥܢܝ ܠܝܬ ܠܗ limit. ܨܠܘܬܐ ܦܘܪܩ ܠܗ ܡܢ ܐܝܕܐ ܕܦܪܥܘܢ، ܘܐܝܢܝ ܝܠܗ ܕܡܘܚܙܐ ܠܗ ܠܡܫܟܢܐ ܕܡܪܝܐ، ܕܐܟܝ ܬܪܨ ܠܗ ܘܕܐܟܝ ܥܒܕ ܠܗ. ܒܨܠܘܬܐ ܡܘܝܐ ܠܗ ܡܚܝܬܐ ܥܠ ܦܪܥܘܢ، ܘܒܨܠܘܬܐ ܫܠܦ ܠܗ ܠܝܡܐ ܘܫܪܝ ܠܗܘܢ ܡܝ̈ܐ ܡܪܝܪ̈ܐ، ܦܝܫ ܠܗܘܢ ܡܘܟܠܝܐ. ܘܡܘܨܠܝ ܠܗ ܡܢܐ ܘܡܘܣܩ ܠܗ ܥܠ ܛܝܪܐ، ܘܡܘܨܠܝ ܠܗ ܠܒܣܪܐ ܚܕܪ̈ܘܢܐ ܕܡܫܟܢܐ ܕܒܢܝ̈ ܝܣܪܝܠ. ܘܫܥܫ ܠܗ ܠܟܐܦ̈ܐ، ܡܘܓܪܝ ܠܗܘܢ ܡܝ̈ܐ، ܘܓܠܒ ܠܗ ܠܥܡܠܩ. ܘܚܝܠܐ ܕܝܫܘܥ ܒܪ ܢܘܢ ܕܡܚܝ ܠܗ ܠܥܘܓ ܘܠܣܝܚܘܢ ܓܘ ܦܠܫܐ ܘܓܠܝܒܐ ܠܗ. ܡܘܨܠܝ ܠܗ ܠܐܢܫ̈ܐ ܒܝܫ̈ܐ، ܐܢܝ ܕܩܝܡ ܠܗܘܢ ܒܝ ܫܩܠܝ ܗܘܘ ܟܗܢܘܬܐ، ܡܘܨܠܝ ܠܗ ܒܨܠܘܬܐ. ܡܘܕܥܪܗ ܟܪܒܐ ܕܐܠܗܐ ܡܢ ܛܝܦܗ، ܘܛܚܢܗ ܠܡܘܓܐ ܕܚܛܝܬܐ ܕܥܒܝܕ ܠܗܘܢ ܒܢܝ̈ ܝܣܪܝܠ، ܘܡܘܨܠܐ ܠܗ ܩܐܠܗ ܠܘܚ̈ܐ ܡܢ ܛܘܪܐ، ܘܥܒܝܕ ܠܗ ܠܦܬܗ ܠܡܕܢܚܐ. ܡܨܢ ܡܕܥܝܢܘܟܘܢ ܐܚܪܢܐ ܥܠ ܨܠܘܬܐ ܒܘܬ ܕܐܗܐ، ܒܘܫ ܪܒܐ ܡܢ ܨܠܘܬܐ ܕܒܒܐ ܝܥܩܘܒ. ܓܘܪܘܣ ܠܗ ܝܫܘܥ ܒܪܢܘܢ ܒܨܠܘܬܐ ܩܡ ܐܠܗܐ، ܨܠܘܬܐ ܕܫܠܦ ܠܗ ܠܢܗܪܐ ܕܝܘܪܕܢܢ، ܘܬܠܚ ܠܗ ܠܫܘܪ̈ܢܐ ܕܐܪܝܚܘ، ܡܘܬܠܩ ܠܗ ܠܥܟܢ، ܘܡܘܟܠܐ ܠܗ ܠܫܡܫܐ ܘܠܣܗܪܐ ܡܢ ܠܥܒܪܐ، ܘܣܝܩ ܠܗ ܠܡܠܟ̈ܐ ܘܓܠܝܒܐ ܠܗ ܘܫܩܠ ܠܗ ܐܪܥܬܗ، ܘܝܗܒܠ ܠܗ ܡܝܪܬ ܕܐܢ ܐܪܥܬܐ ܩܐ ܒܢܝ̈ ܝܣܪܝܠ. ܨܠܘܬܐ ܕܚܢܢ ܘܫܡܘܐܝܠ ܘܕܘܝܕ. ܡܛܐ ܠܢ ܗܕܝܐ ܠܨܠܘܬܐ ܕܫܬܩܐ. ܗܝ ܕܨܘܠܝܐ ܠܗ ܚܢܐ ܝܡܐ ܕܫܡܘܐܝܠ. ܩܪܝܬܘܢ ܓܘ ܫܡܘܐܝܠ 1:1-13. ܐܬܝ ܝܗܘܐ ܡܪܝܥܬܐ ܩܡ ܐܠܗܐ، ܘܦܬܚ ܠܗ ܡܪܒܥܐ ܕܝܗ، ܘܫܩܠ ܠܗ ܢܟܦܘܬܗ، ܗܘܐ ܠܗ ܩܐܠܗ ܒܪܘܢܐ ܢܙܝܪܐ ܘܟܗܢܐ. ܨܘܠܐ ܠܗ ܫܡܘܐܝܠ ܩܡ ܐܠܗܐ، ܐܝܓܗ ܕܚܙܐ ܠܗ ܢܝܫܢܩܐ ܠܒܢܝ̈ ܝܣܪܝܠ، ܘܩܡ ܡܕܥ ܠܗܘܢ ܒܚܛܝܬ̈ܐ، ܘܐܝܓܗ ܛܠܒ ܠܗܘܢ ܡܢܗ ܡܠܟܐ، ܐܢܝ ܕܐܬܐ ܠܗܘܢ ܛܠܒ ܠܗܘܢ ܡܢܗ ܡܠܟܐ ܫܐܘܠ، ܝܢ ܡܩܡܘ ܩܐܠܗ ܡܠܟܐ. ܡܘܣܩ ܠܗ ܫܡܘܐܝܠ ܠܕܒܚܐ ܥܠ ܡܕܒܚܐ، ܘܡܘܨܠܐ ܠܗ ܡܛܪܐ ܓܘ ܝܘܡܐ ܕܚܨܕܐ ܕܚܛ̈ܐ. 1 ܫܡܘܐܝܠ 12. ܨܘܠܐ ܠܗ ܕܘܝܕ ܐܘܦ ܗܘ ܩܡ ܐܠܗܐ، ܦܪܩ ܠܗ ܡܢ ܐܝܕܐ ܕܫܐܘܠ. 1 ܫܡܘܐܝܠ 16. ܘܦܝܫ ܠܗ ܘܡܢܝ ܠܗ ܠܛܝܦܐ ܘܨܘܠܐ ܠܗ ܘܕܥܪܗ ܟܪܒܐ ܕܡܪܝܐ ܡܢܗ، ܐܝܓܗ ܕܫܘܠܛܢܗ ܥܠܗ ܚܪܒܐ. 2 ܫܡܘܐܝܠ 24. ܘܨܘܠܐ ܠܗ ܐܣܐ، ܘܡܘܚܙܐ ܠܗ ܨܠܘܬܗ ܚܝܠܐ ܓܘܪܐ ܐܝܓܗ ܕܦܘܠܛ ܠܗ ܥܠ ܙܪܚ ܟܘܫܝܐ ܒܚܝܠܐ ܒܙܘܕܐ ܡܢ 1 ܡܠܝܘܢ ܣܪܒܙ. 2 ܒܪ ܝܡܝܢܐ 14. ܨܘܠܐ ܠܗ ܘܐܡܝܪܗ: ܒܬ ܗܕܟܐ ܦܝܫܐ ܝܕܝܥܬܐ ܚܝܠܘܟ ܝܐ ܐܠܗܢ، ܐܢ ܬܫܠܡܬ ܠܕܐܗܐ ܚܝܠܘ̈ܬܐ ܓܘܪ̈ܐ ܠܕܐܢܝ ܣܪ̈ܒܙܐ ܚܕܟܐ. ܓܠܒ ܠܗ ܐܣܐ، ܫܡܥ ܠܗ ܐܠܗܐ ܨܠܘܬܗ ܘܫܘܕܪܗ ܡܠܐܟܐ ܘܥܒܝܕ ܠܗ ܒܘܠܒܠܐ ܓܘ ܥܣܟܪ ܕܝܗ، ܘܓܠܒ ܠܗܘܢ ܕܐܗܐ ܚܝܠܐ ܓܘܪܐ ܒܚܝܠܐ ܕܨܠܘܬܐ ܕܐܣܐ. ܘܨܠܘܬܐ ܕܝܗܘܫܦܛ ܦܘܪܦܣ ܠܗ ܠܚܝܠܘ̈ܬܐ ܕܕܫܡܢ ܘܓܠܝܒܐ ܠܗ. 2 ܒܪ ܝܡܝܢܐ ܩܦܠܐܘܢ 20. ܨܠܘܬܐ ܕܚܙܩܝܐ ܐܝܢ ܕܦܘܪܦܣ ܠܗ ܠܕܫܡܢ̈ܐ، ܘܒܨܠܘ̈ܬܐ ܐܚܪ̈ܢܐ ܐܚܪ̈ܢܐ ܦܝܫ ܠܗ ܡܫܘܕܪܐ ܩܐܠܗ ܡܠܐܟܐ ܘܓܠܒ ܠܗ ܠܚܝܠܘ̈ܬܐ ܕܐܬܘܪ̈ܝܐ ܐܢܝ ܕܝܗܘܘ 185,000. ܒܪ ܝܡܝܢܐ 2:20. ܨܠܘܬܐ ܕܝܘܢܢ ܗܘ ܕܝܗܘܐ ܟܠܝܐ ܩܡ ܐܠܗܐ ܡܢ ܥܘܡܩܐ ܕܝܡܐ ܦܝܫ ܠܗ ܫܡܝܥܬܐ، ܩܡ ܦܪܩ ܠܗ ܘܠܐ ܩܡ ܡܬܠܩ ܠܗ. ܘܫܥܫ ܠܗ ܨܠܘ̈ܬܐ ܠܓܡܪ̈ܐ ܕܡܝ̈ܐ ܘܓܠܒ ܠܗ ܠܠܦ̈ܐ، ܘܓܠܒ ܠܗ ܠܟܠ ܪܘܕܢ̈ܐ ܘܓܪܕܒܘܠ̈ܐ، ܘܦܬܚ ܠܗ ܡܢ ܥܘܡܩܐ ܕܝܡܐ ܬܪܥܐ ܩܐ ܫܡܝܐ، ܘܡܪܝܐ ܐܠܗܐ ܫܡܥ ܠܗ. ܐܝܢ ܕܡܘܣܩܐ ܠܗ ܓܒܪܝܠ ܡܠܐܟܐ، ܡܘܩܪܒܐ ܠܗ ܩܡ ܐܠܗܐ، ܘܪܘܦܐ ܠܗ ܢܘܢܐ ܠܢܒܝܐ ܥܠ ܡܪܙܐ ܕܝܡܐ، ܘܦܠܝܛ ܠܗ ܡܢ ܕܗܝ ܢܘܢܐ ܓܘܪܬܐ ܝܘܢܢ، ܘܓܠܒ ܠܗ. ܒܨܠܘܬܐ ܕܚܢܢܝܐ ܘܥܙܪܝܐ ܘܡܝܫܐܝܠ ܓܠܒ ܠܗܘܢ ܠܠܗܒܐ ܕܢܘܪܐ ܘܦܝܫ ܠܗ ܡܘܟܡܝܬܐ ܚܝܠܐ ܕܝܗ، ܘܫܘܚܠܦ ܠܗ ܠܢܘܪܐ ܡܩܕܢܬܐ ܠܢܘܪܐ ܠܐ ܡܩܕܢܬܐ، ܘܕܒܩ ܠܗ ܠܟܪܒܐ ܕܡܠܟܐ ܘܠܐ ܡܘܬܠܩ ܠܗ ܠܙܕܝܩ̈ܐ. ܕܢܝܐܝܠ، ܨܘܠܐ ܠܗ ܐܘܦ ܕܢܝܐܝܠ، ܘܨܠܘܬܐ ܕܥܒܪܗ ܠܦܘܡܐ ܕܐܪ̈ܝܘܬܐ، ܕܥܒܪܗ ܠܦܘܡܐ ܕܐܢܝ ܕܐܟܠܝ ܒܣܪܐ، ܘܨܡ ܠܗܘܢ ܐܪ̈ܝܘܬܐ ܒܨܠܘܬܐ ܕܕܢܝܐܝܠ ܡܢ ܐܟܠܬܐ ܕܒܣܪܐ ܕܐܢܫܐ ܙܕܝܩܐ. ܫܘܘܐ ܠܗܘܢ ܐܪ̈ܝܘܬܐ ܐܝܕܬ̈ܐ ܘܩܡ ܚܕܪܝ ܠܗܘܢ ܕܢܝܐܝܠ، ܩܕ ܠܐ ܢܦܠ ܗܘܐ ܠܐܪܥܐ ܐܝܓܗ ܕܩܡ ܪܦܐ ܠܗ ܓܘ ܕܗܝ ܗܘܬܐ. ܩܡ ܚܒܩܝ ܠܗ ܩܐ ܕܢܝܐܝܠ ܒܐܝܕܬ̈ܐ ܘܩܡ ܢܫܩܝ ܠܗܘܢ ܐܩܠܬ̈ܐ. ܘܐܝܓܗ ܕܩܝܡ ܠܗ ܕܢܝܐܝܠ ܡܢ ܓܘܒܐ ܠܨܠܘܬܐ، ܦܘܫܛ ܠܗܘܢ ܐܝܕܬ̈ܐ ܡܚ ܕܢܝܐܝܠ، ܘܨܠܐ ܠܗ ܗܘ ܕܩܒܠ ܨܠܘܬ̈ܐ ܘܕܥܪܗ ܒܦܘܡܐ ܕܐܪܝܐ. ܐܡܝܪܗ ܕܢܝܐܝܠ ܕܪܝܘܫ: ܐܠܗܝ ܫܘܕܪܗ ܡܠܐܟܗ ܘܕܒܝܪܗ ܦܘܡܐ ܕܐܪ̈ܝܘܬܐ، ܡܢ ܗܕܟܐ ܠܐ ܥܒܕ ܠܗܘܢ ܚܘܙܕܓܐ ܐܠܝ. ܕܢܝܐܝܠ 6:22. ܘܓܘܒܐ ܪܒܐ ܡܙܕܝܢܐ ܘܚܬܝܡܐ ܝܗܘܐ. ܡܢ ܗܕܟܐ ܒܗܪܐ ܒܘܗܪܢܐ ܓܘܗ. ܚܕܐ ܠܗܘܢ ܐܪ̈ܝܘܬܐ ܣܒܒ ܚܙܐ ܠܗܘܢ ܒܗܪܐ ܒܣܒܒ ܕܢܝܐܝܠ. ܘܐܝܓܗ ܕܡܚ ܠܗ ܕܢܝܐܝܠ، ܝܢ ܒܥܐ ܠܗ ܕܕܡܟ، ܗܘܐ ܠܗܘܢ ܗܫܝܪ ܐܪ̈ܝܘܬܐ ܕܠܐ ܕܡܟ ܗܘܐ ܥܠ ܐܪܥܐ. ܣܒܒ ܓܘܒܐ ܒܘܗܪܢܐ ܝܗܘܐ ܒܘܫ ܡܢ ܕܗܝ ܥܠܝܬܐ ܕܝܗܘܐ ܓܘܗ، ܕܐܝܬ ܓܘܗ ܪܒܐ ܦܢܓܪ̈ܢܐ. ܘܡܘܙܝܕ ܠܗ ܕܢܝܐܝܠ ܨܠܘ̈ܬܐ ܘܦܬܚ ܠܗܘܢ ܩܐ ܠܗ ܦܢܓܪ̈ܢܐ ܕܒܗܪܐ ܓܘ ܕܗܝ ܓܘܒܐ ܚܫܟܢܬܐ، ܒܘܫ ܪܒܐ ܡܢ ܕܗܝ ܥܠܝܬܐ ܕܚܝܐ ܗܘܐ ܓܘܗ ܕܢܝܐܝܠ. ܕܢܝܐܝܠ 6:10. ܘܣܩ ܠܗ ܕܢܝܐܝܠ ܡܢ ܓܘܒܐ ܘܠܐ ܦܝܫ ܠܗ ܥܒܝܕܐ ܚܘܙܕܓܐ ܐܠܗ. ܘܨܠܐ ܠܗܘܢ ܕܫܡܢ̈ܐ ܒܫܘܦܗ ܘܦܬܚ ܠܗܘܢ ܦܘܡܗ ܐܪ̈ܝܘܬܐ ܘܕܘܩܕܩܐ ܠܗܘܢ ܓܪ̈ܡܗ. ܘܨܠܘܬܗ ܡܘܕܥܪܗ ܠܓܠܘܬܐ ܕܒܢܝ̈ ܝܣܪܝܠ، ܗܘܐ ܠܗ ܓܠܘܬܗ ܓܘ ܒܒܠ ܩܐ 70 ܫܢ̈ܐ. ܕܢܝܐܝܠ 9:23. ܘܟܠ ܚܕ ܡܢ ܐܒܗ̈ܬܢ ܙܕܝܩ̈ܐ ܫܩܠ ܠܗܘܢ ܟܟܐ ܩܐ ܠܗ ܨܠܘܬܐ ܓܘ ܟܠ ܥܝܩܘܝܬ̈ܐ ܘܦܪܩ ܠܗܘܢ ܡܢ ܥܝܩܘܝܬ̈ܐ. ܡܠܦܢܘܬܐ ܕܡܫܝܚܐ ܥܠ ܨܠܘܬܐ. ܩܡ ܡܠܦ ܠܢ ܦܪܘܩܢ ܨܠܘܬܐ ܩܕ ܨܠܚ ܒܛܫܝܐ، ܩܐ ܕܗܘ ܕܝܠܗ ܛܫܝܐ. ܨܠܚ ܕܠܐ ܦܝܫܚ ܚܙܝܐ، ܩܐ ܕܗܘ ܕܠܐ ܦܐܫ ܚܙܝܐ، ܗܘ ܕܟܐ ܚܙܐ ܟܠ ܡܢܕܝ. ܡܬܝ 6:6. ܐܡܝܪܗ: ܥܒܘܪ ܠܐܘܬܓܘܟ ܘܨܠܝ ܠܒܒܘܟ ܗܘ ܕܝܠܗ ܒܛܫܝܐ، ܘܒܒܘܟ ܕܚܙܐ ܒܛܫܝܐ ܗܘ ܦܪܥ ܠܘܟ ܒܐܫܟܪܐ. ܒܚܫܒܐ ܩܡܘ ܝܐ ܡܘܚܒܐ ܩܡ ܡܠܦ ܠܢ ܦܪܘܩܢ ܩܕ ܐܡܪܚ ܨܠܝ ܠܒܒܘܟ ܒܛܫܝܐ ܘܬܪܥܘܟ ܕܪܐ؟ ܗܕܝܐ ܡܕܥܢ ܩܐܠܘܟ ܩܡܘܕܝ. ܡܐܟ ܕܝܕܥܢ، ܨܠܝ ܠܒܒܘܟ ܒܛܫܝܐ ܘܕܘܪ ܬܪܥܘܟ. ܗܕܟܐ ܟܐ ܦܫܩܚ ܠܗ ܐܗܐ ܓܪܓܐ ܕܡܪܢ ܕܐܡܝܪܗ: ܨܠܝ ܠܒܒܘܟ ܒܛܫܝܐ ܒܠܒܘܟ ܘܕܘܪ ܬܪܥܢܘܟ. ܐܝܢܝ ܝܠܗ ܬܪܥܐ ܕܝܠܗ ܒܐܡܪܐ ܡܪܢ ܕܘܪܚ ܠܗ؟ ܬܪܥܐ ܕܦܘܡܘܟ، ܗܘ ܕܝܠܗ ܗܝܟܠܐ ܟܐ ܫܪܐ ܓܘ ܡܫܝܚܐ. ܐܝܟ ܕܐܡܝܪܗ ܫܠܝܚܐ ܓܘ ܩܘܪ̈ܢܬܝܐ 1:3-16: ܐܚܬܘܢ ܝܬܘܢ ܗܝܟܠܐ ܕܡܪܝܐ. ܡܫܝܚܐ ܟܐ ܥܒܪ ܒܪܢܫܐ ܓܘܝܐ، ܗܘ ܕܝܠܗ ܒܝܬܗ. ܟܐ ܡܕܟܝ ܠܗ ܡܢ ܟܠ ܟܦܠܘܬܐ ܘܟܐ ܕܒܪ ܠܬܪܥܐ، ܗܘ ܕܝܠܗ ܦܘܡܗ. ܠܐ ܗܘܝܐ ܗܘܐ ܗܕܟܐ ܐܝܢܐ ܕܐܟܝ ܦܪܡܝܚ ܗܘܐ ܠܗܡܙܡܢ؟ ܣܒܒ ܐܢ ܐܡܪܬ ܠܐ ܝܠܗ ܗܕܟܐ، ܒܕ ܐܡܪܢܘܟ ܐܢ ܗܘܬ ܓܘ ܚܩܠܐ، ܚܩܠܐ ܠܝܬ ܠܗ ܬܪܥܐ. ܘܐܢ ܗܘܬ ܓܘ ܒܝܬܐ، ܐܝܬ ܪܒܐ ܬܪ̈ܥܢܐ. ܠܐ ܡܨܬ ܨܠܬ ܛܫܝܐ. ܘܐܢ ܗܘܬ ܓܘ ܫܘܠܐ ܙܐ ܗܕܟ، ܠܐ ܡܨܬ ܨܠܬ ܛܫܝܐ. ܐܠܐ ܐܢ ܗܘܐ ܠܗ ܩܐܠܘܟ ܘܐܢܬ ܟܠܝܐ ܥܠ ܪܫ ܛܘܪܐ، ܡܘܕܝ؟ ܠܐ ܨܠܬ ܐܚܪܢܐ، ܣܒܒ ܠܝܬ ܬܪܥܐ ܬܡܐ، ܓܪܓ ܥܒܪܬ ܠܐܘܬܓܘܟ، ܠܝܬ ܐܘܬܓ ܬܡܐ. ܐܠܐ ܗܡܙܘܡܐ ܝܠܗ ܡܪܢ ܘܡܘܒܝܢܐ ܠܗ ܩܐܠܢ ܪܙܝܘܬܗ، ܩܕ ܦܝܫܐ ܝܕܝܥܬܐ ܒܠܒܐ ܘܒܬܚܡܢܝܬ̈ܐ. ܒܒܘܟܘܢ ܟܐ ܝܕܥ ܡܢ ܩܕܡ ܕܒܩܪܝܬܘܢ ܠܗ ܡܘܕܝ ܒܬ ܛܠܒܝܬܘܢ. ܡܬܝ 6:8. ܦܝܫ ܠܗ ܟܬܝܒܐ ܓܘ ܐܫܥܝܐ 65: ܡܢ ܩܕܡ ܕܩܪܐ ܠܝ ܐܢܐ ܓܘܒܝܐ ܝܘܢ ܘܫܡܝܥܐ ܝܘܢ، ܘܡܢ ܩܕܡ ܕܡܩܘܚܝ ܟܣܠܝ ܐܢܐ ܒܬ ܓܘܒܢ ܠܗ. ܘܐܡܝܪܗ ܐܫܥܝܐ ܓܘ 1:15 ܥܠ ܚܛܝ̈ܐ: ܐܢ ܡܘܙܝܕ ܠܘܟܘܢ ܨܠܘܬܐ ܠܐ ܫܡܥܢ. ܘܐܡܝܪܗ ܙܐ: ܒܬ ܡܩܘܚܝ ܓܘ ܢܬܝܬܝ ܒܩܠܐ ܪܡܐ ܘܠܐ ܫܡܥܢ. ܚܙܩܝܐܝܠ 8:18. ܗܕܟܐ ܐܡܝܪܗ ܡܪܝܐ ܥܠ ܨܠܘܬܐ ܕܥܠܕܝܢ̈ܐ، ܐܢܝ ܕܠܐ ܝܢܐ ܩܒܝܠܐ. ܗܘ ܬܫܝܪ ܕܦܪܫܬ ܩܐܠܘܟ ܡܢ ܕܐܢܝ ܗܡܙܡܢ̈ܐ ܩܕ ܦܪܡܝܬ ܚܝܠܐ ܕܨܠܘܬܐ. ܐܘܦ ܙܐ ܐܡܝܪܗ ܦܪܘܩܢ ܚܕ ܗܡܙܡܢ ܐܚܪܬܐ، ܫܡܥܚ ܠܗ ܘܦܪܫܚ. ܐܡܝܪܗ: ܐܝܓܗ ܕܓܡܥܝ ܬܪܝ ܝܢ ܬܠܬܐ ܒܫܡܝ، ܐܢܐ ܒܬ ܗܘܢ ܓܘܝܗܝ. ܡܬܝ 18. ܕܐܟܝ ܟܐ ܦܪܡܝܚ ܠܗ ܝܐ ܡܘܚܒܐ ܐܗܐ ܗܡܙܡܢ؟ ܐܡܝܪܐ ܠܗ ܦܪܘܩܐ: ܐܝܓܗ ܕܓܡܥܝ ܬܪܝ ܝܢ ܬܠܬܐ ܒܫܡܝ، ܐܢܐ ܒܬ ܗܘܢ ܓܘܝܗܝ. ܣܒܒ ܐܢ ܐܢܬ ܒܓܢܘܟ ܝܘܬ، ܝܥܢܝ ܡܫܝܚܐ ܠܐ ܗܘܐ ܥܡܘܟ، ܡܘ ܝܠܗ ܡܥܢܝܐ ܕܐܗܐ ܗܡܙܡܢ؟ ܝܥܢܝ ܐܢ ܐܢܐ ܥܒܪܝ ܨܠܘܝ ܒܓܢܝ، ܡܫܝܚܐ ܠܐ ܝܠܗ ܥܡܝ، ܐܠܐ ܓܪܓ ܗܘܝ ܬܪܝ ܬܠܬܐ ܡܢܝ، ܠܐ. ܐܡܝܪܗ ܥܠ ܕܐܢܝ ܕܗܡܢܝ ܒܡܫܝܚܐ، ܘܐܢܝ ܕܡܫܝܚܐ ܟܐ ܫܪܐ ܓܘܝܗܝ. 1 ܝܘܚܢܢ، ܐܓܪܬܐ ܕܝܘܚܢܢ ܩܕܡܝܬܐ 3:24. ܘܒܕܐܝܐ ܟܐ ܡܒܝܢܐ ܐܝܓܗ ܕܗܘܝ ܬܪܝ ܝܢ ܬܠܬܐ ܕܗܘܐ ܡܫܝܚܐ ܥܡܝܗܝ. ܘܐܢܐ ܒܬ ܡܒܝܢ ܩܐܠܘܟ ܐܝܬ ܕܘܟܢ̈ܐ ܪܒܐ، ܬܪܝ ܝܢ ܬܠܬܐ ܪܒܐ ܒܘܫ ܨܦܝܝ ܝܢܐ ܡܢ 1000 ܕܓܡܥܝ ܒܫܡܐ ܕܡܫܝܚܐ. ܘܐܢܝ ܕܡܫܝܚܐ ܕܠܐ ܝܗܘܐ ܓܘܝܗܝ. ܐܝܬ ܐܢܫܐ ܒܓܢܗ ܝܠܗ ܒܬ ܗܘܐ ܡܫܝܚܐ ܥܡܗ. ܐܗܐ ܗܡܙܡܢ ܕܡܪܐ ܟܐ ܠܚܡܐ، ܟܐ ܡܚܒܐ ܠܗ ܫܡܥܢ̈ܐ ܕܝܗ. ܣܒܒ ܐܢ ܓܡܥ ܠܗܘܢ ܬܪܝ ܝܢ ܬܠܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ، ܗܘ ܒܬ ܗܘܐ ܒܝܢܬܝܗܝ. ܘܟܐ ܓܡܥ ܒܪܢܫܐ ܠܓܢܗ ܒܫܡܐ ܕܡܫܝܚܐ، ܒܬ ܫܪܐ ܡܫܝܚܐ ܬܡܐ. ܡܫܝܚܐ ܟܐ ܫܪܐ ܓܘ ܕܗܘ ܗܝܟܠܐ. ܐܝ ܝܠܗ ܪܘܚܐ ܘܦܓܪܐ ܘܓܢܐ. ܐܝܓܗ ܓܡܥܝ ܬܪܝ، ܝܥܢܝ ܓܡܥܝ ܪܥܝܢܐ ܘܗܘ ܒܪܢܫܐ ܪܙܝܘܬܐ ܗܘܝܐ ܝܢܐ ܬܪܝ. ܘܡܫܝܚܐ، ܐܢ ܓܡܥܝ ܒܫܡܐ ܕܡܫܝܚܐ، ܡܫܝܚܐ ܒܬ ܗܘܐ ܗܘ ܬܠܬܐ ܓܘܝܗܝ. ܡܙܒܛܝܬ̈ܐ ܡܨܚ ܦܪܡܝܚ ܠܗ ܐܗܐ ܗܡܙܡܢ ܕܐܡܝܪܐ ܠܗ ܡܪܢ. ܡܬܠ̈ܐ ܒܗܡܙܡܚ ܠܗܘܢ ܡܢ ܥܬܝܩܬܐ. ܐܢܐ ܒܬ ܡܒܝܢܢ ܩܐܠܘܟ ܝܐ ܐܚܘܢܐ، ܐܢܝ ܕܐܒܗ̈ܬܢ ܙܕܝܩ̈ܐ ܕܨܘܠܐ ܠܗܘܢ ܩܐ ܐܠܗܐ ܕܠܐ ܟܠܝܬܐ ܘܠܐ ܟܫܚܐ. ܣܒܒ ܐܝܓܗ ܨܘܠܐ ܠܗ ܡܘܫܐ ܥܠ ܛܘܪܐ ܒܓܢܗ ܝܗܘܐ، ܐܝܢܐ ܐܠܗܐ ܥܡܗ ܝܗܘܐ. ܝܥܢܝ ܠܐ ܫܡܥ ܠܗ ܐܠܗܐ ܨܠܘܬܐ ܕܝܗ ܕܝܗܘܐ ܒܓܢܗ، ܐܠܐ ܒܘܫ ܙܘܕܐ ܫܡܥ ܠܗ ܨܠܘܬܐ ܕܡܘܫܐ ܘܫܪܐ ܠܗ ܓܘܗ ܘܡܘܟܠܐ ܠܗ ܟܪܒܐ ܡܢ ܒܢܝ̈ ܝܣܪܝܠ. ܘܐܝܓܗ ܨܘܠܐ ܠܗ ܐܠܝܐ ܥܠ ܛܘܪܐ ܕܟܪܡܠ، ܠܐ ܝܗܘܐ ܒܓܢܗ، ܐܠܐ ܨܠܘܬܗ ܗܘܐ ܠܗ ܒܘܫ ܚܝܠܢܬܐ ܘܡܥܓܒܢܬܐ ܒܝܗ، ܡܘܟܠܐ ܠܗ ܫܡܝܐ ܡܢ ܡܛܪܐ. ܘܒܨܠܘܬܗ ܙܐ ܫܪܐ ܠܗ ܠܩܘܕܐ. ܒܨܠܘܬܗ ܚܛܦ ܠܗ ܠܝܠܐ ܡܢ ܐܝܕܐ ܕܡܘܬܐ ܘܡܘܕܥܪܗ ܡܢ ܫܝܘܠ، ܝܥܢܝ ܡܘܚܝ ܠܗ ܝܠܐ. ܡܪܝ ܐܠܝܐ ܕܨܘܠܐ ܠܗ ܥܠ ܕܗܘ ܝܠܐ ܘܩܡ ܡܩܝܡ ܠܗ ܡܢ ܡܘܬܐ. ܘܒܨܠܘܬܗ ܦܝܫ ܠܗ ܫܩܠܬܐ ܟܦܠܘܬܐ ܡܢ ܒܢܝ̈ ܝܣܪܝܠ، ܘܒܨܠܘܬܗ ܡܘܨܠܐ ܠܗ ܢܘܪܐ ܬܠܬܐ ܓܗ̈ܐ، ܘܒܪܟ ܠܗ ܥܠ ܒܪ̈ܟܟܐ ܘܨܘܠܐ ܠܗ ܘܦܝܫ ܠܗ ܫܡܝܥܐ. ܘܠ450 ܐܢܝ ܕܡܘܩܘܚ ܠܗܘܢ ܒܩܠܐ ܪܡܐ ܠܐ ܫܡܥ ܠܗ ܐܠܗ. ܐܢܝ ܕܝܗܘܘ ܟܗܢ̈ܐ ܕܒܥܠܐ ܕܦܪܝܡܐ ܠܗ ܐܠܝܐ. ܣܒܒ ܒܫܡܐ ܕܒܥܠܐ ܩܪܐ ܠܗܘܢ، ܘܐܠܝܐ ܝܗܘܐ ܚܕ ܕܢܐ ܒܫܡܐ ܕܚܕ ܐܠܗܐ ܩܪܐ ܠܗ. ܘܦܝܫ ܠܗ ܡܘܚܫܚܐ ܕܫܡܥ ܡܪܝܐ ܐܠܗܐ ܨܠܘܬܗ ܒܘܫ ܪܒܐ ܡܢ ܕܐܢܝ 450 ܟܗܢ̈ܐ ܕܣܓܕܢ̈ܐ ܕܨܢܡ̈ܐ ܘܠܐ ܝܕܥܢ̈ܐ ܕܐܠܗܐ. ܘܐܝܓܗ ܨܘܠܐ ܠܗ ܝܘܢܢ ܢܒܝܐ ܡܢ ܡܝܐ ܕܢܘܢܐ ܙܐ ܦܝܫ ܠܗ ܫܡܝܥܐ ܘܦܝܫ ܠܗ ܡܘܣܩܐ ܡܢ ܕܗܝ ܗܘܬܐ ܕܝܗܘܐ ܓܘܗ. ܨܘܠܐ ܠܗ ܐܠܝܫܥ ܘܡܘܕܥܪܗ ܠܒܪܘܢܐ ܡܢ ܫܝܘܠ ܘܦܘܪܩ ܠܗ ܠܝܠܐ ܡܢ ܐܝܕܬ̈ܐ ܕܣܛܢܐ ܕܝܗܘܐ ܚܘܪܕܝܗ. ܘܐܠܝܫܥ ܒܓܢܗ ܝܗܘܐ ܗܘ ܝܠܐ ܕܩܡ ܡܩܝܡ ܠܗ ܙܐ ܡܢ ܡܘܬܐ. ܐܘܦ ܗܘ ܒܓܢܗ ܝܗܘܐ، ܘܩܡ ܚܕܪܝ ܠܗ ܚܕ ܥܣܟܪ ܪܒܐ ܓܘܪܬܐ، ܗܕܟܐ ܕܐܡܝܪܗ ܠܬܠܡܝ̈ܕܐ: ܐܢܝ ܕܝܢܐ ܡܢܢ ܒܘܫ ܪܒܐ ܝܢܐ ܡܢ ܕܝܢܐ ܐܠܢ. ܘܦܬܝܚ ܠܗ ܡܪܝܐ ܐܠܗܐ ܠܥܝܢܐ ܕܪܝܓܐ ܘܚܙܐ ܠܗ ܠܚܝܠܘ̈ܬܐ ܕܐܠܗܐ ܕܝܗܘܐ ܚܘܪܕܝܐ ܠܐܠܝܫܥ ܩܐ ܦܠܫܐ ܩܕ ܦܪܩܝ ܗܘܘ ܠܗ. 2 ܡܠܟ̈ܐ 6:16. ܘܐܢܝ ܬܪܝ ܝܗܘܘ ܒܓܢܝܗܝ، ܐܝܢܐ ܠܐ ܝܗܘܘ ܒܓܢܝܗܝ ܣܒܒ ܐܠܗܐ ܥܡܝܗܝ ܝܗܘܐ. ܕܐܢܝ ܡܢܕܝܢ̈ܐ ܕܡܘܚܙܝܐ ܠܝ ܩܐܠܘܟ ܡܨܬ ܦܪܡܝܬ ܗܡܙܡܢ ܕܐܡܝܪܐ ܠܗ ܥܠ ܕܝܠܗ ܒܐܡܪܐ: ܐܢ ܓܡܥ ܠܗܘܢ ܬܪܝ ܝܢ ܬܠܬܐ ܒܫܡܝ، ܐܢܐ ܬܡܐ ܝܘܢ ܓܘܝܗܝ. ܥܠ ܨܠܘܬܐ ܘܠܦܚܠܬܐ. ܩܡ ܥܒܕܢܘܟܘܢ ܗܫܝܪ ܩܕܡ ܗܕܟ ܐܝܓܗ ܕܨܠܝܬܘܢ، ܡܪܡܘܢ ܠܒܘ̈ܬܘܟܘܢ ܠܥܠܠ، ܡܟܦܘܢ ܥܝܢܘܟܘܢ، ܘܥܒܘܪܘܢ ܠܒܪܢܫܘܟܘܢ ܓܘܝܐ، ܝܥܢܝ ܠܪܥܝܢܘܟܘܢ، ܬܚܡܢܝܬܘܟܘܢ، ܨܠܝܘܢ ܛܘܫܝܐ ܠܒܒܘܟܘܢ ܕܫܡܝܐ. ܘܟܬܒ ܠܝ ܐܠܘܟܘܢ ܟܠ ܡܢܕܝ ܥܠ ܨܠܘܬܐ. ܐܝܓܗ ܕܗܘܝܐ ܨܠܘܬܐ ܕܟܝܬܐ ܒܬ ܦܝܫܐ ܫܡܝܥܬܐ، ܘܐܢ ܠܐ ܗܘܝܐ ܕܟܝܬܐ ܠܐ ܦܝܫܐ ܫܡܝܥܬܐ. ܐܝܬ ܪܒܐ ܐܢܫ̈ܐ ܓܘܘܟܘܢ ܟܐ ܨܠܝ ܪܒܐ ܘܟܐ ܡܪܝܟܝ ܠܨܠܘܬܐ ܘܦܪܦܠܝܬܐ ܘܦܫܛܝ ܐܝܕܬ̈ܐ، ܐܠܐ ܡܢ ܣܒܒ ܦܘܠܚܢܐ ܕܨܠܘܬܐ ܪܚܩܐ ܝܠܗ ܡܢܗ ܘܠܐ ܝܕܥܝ ܕܐܟܝ ܨܠܝ. ܟܐ ܒܗܡܙܡܝ ܒܨܠܘܬܐ ܘܒܗܡܙܡܢ̈ܐ، ܐܝ ܕܩܡ ܡܠܦ ܠܗ ܩܐܠܢ، ܕܝܠܗ ܒܐܡܪܐ: ܫܒܘܩ ܠܢ ܚܘܒ̈ܢ ܘܚܛܗ̈ܢ، ܕܐܟܝ ܕܐܘܦ ܐܚܢܢ ܫܒܘܩ ܠܢ ܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܡܬܝ 6:12. ܐܢܬ ܐܝܓܗ ܕܝܘܬ ܨܠܘܝܐ ܩܪܒܢ ܠܐܠܗܐ ܒܩܘܪܒܢܐ، ܣܒܒ ܠܐ ܢܟܦ ܗܘ ܐܢܫܐ ܕܡܩܪܒ ܩܘܪܒܢܐ ܕܒܝܗ ܥܝܒܐ ܩܡ ܐܠܗܐ، ܩܘܪܒܢܐ ܕܝܠܗ ܗܡܙܘܡܐ ܝܥܢܝ ܒܣ ܨܠܘܬܐ. ܐܢܬ ܝܘܬ ܨܠܘܝܐ ܕܠܐ ܒܥܝܬ ܦܚܠܬ ܠܐܚܪ̈ܢܐ، ܘܚܫܒܬ ܠܗ ܓܢܘܟ ܘܒܥܝܬ ܕܐܠܗܐ ܦܚܠ ܠܘܟ. ܬܚܡܢ ܒܕܐܗܐ ܡܢܕܝ ܩܕܡܝܐ، ܐܢ ܡܨܬ ܦܚܠܬ، ܘܚܪܬܐ ܥܠ ܩܘܠܐ ܒܬ ܦܚܠܬ. ܘܠܐ ܕܓܠܬ ܥܠ ܐܠܗܐ ܘܐܡܪܬ: ܐܢܐ ܦܘܚܠ ܠܝ ܘܐܢܬ ܠܐ ܝܘܬ ܦܘܚܠܐ. ܣܒܒ ܐܠܗܐ ܠܐ ܝܠܗ ܒܪܢܫܐ ܡܐܟ ܕܝܘܟ ܕܕܓܠܬ ܐܠܗ. ܡܢܝܢܐ 23. ܘܐܝܓܗ ܕܚܛܐ ܒܪܢܫܐ ܠܒܪܢܫܐ، ܟܐ ܛܠܒ ܦܚܠܬܐ ܡܢ ܡܪܝܐ. ܐܝܢܐ ܗܘ ܕܚܛܐ، ܐܝܢܐ ܐܢ ܒܪܢܫܐ ܚܛܐ ܠܐܠܗܐ، ܡܢ ܡܢܝ ܒܛܠܒ ܦܚܠܬܐ؟ ܗܝ ܒܩܪܝܬܘܢ ܓܘ ܫܡܘܐܝܠ 1، ܩܦܠܐܘܢ 1. ܫܡܥ ܡܘܕܝ ܝܠܗ ܒܐܡܪܐ ܡܪܝܐ. ܐܝܓܗ ܕܐܢܬ ܡܩܪܒܬ ܩܘܪܒܢܐ ܘܬܟܪܬ ܕܐܚܘܢܘܟ ܕܒܝܩܐ ܝܠܗ، ܕܟܪܝܒܐ ܝܠܗ ܡܢܘܟ، ܫܒܘܩ ܩܘܪܒܢܘܟ ܠܡܕܒܚܐ ܘܚܘܫ ܩܕܡܝܬܐ ܡܣܙܓܪ ܥܡ ܐܚܘܢܘܟ، ܗܝܓܗ ܬܐ ܘܡܩܪܒ ܩܘܪܒܢܘܟ. ܡܬܝ 5:23. ܠܐ ܨܠܬ ܘܐܢܬ ܝܕܥܬ ܕܒܝܩܐ ܝܘܬ ܟܝܢ ܐܢܫ̈ܐ. ܬܚܡܢ ܒܪܥܝܢܘܟ ܓܘܢܝܐ، ܣܒܒ ܨܠܘܬܘܟ ܒܬ ܦܝܫܐ ܥܠ ܡܕܒܚܐ ܘܠܐ ܦܝܫܐ ܣܩܬܐ، ܣܒܒ ܡܫܟܚ ܓܘܗ ܥܝܒܐ. ܣܒܒ ܐܢ ܝܠܗ ܕܟܝܬܐ ܒܬ ܐܣܩܐ ܩܡ ܐܠܗܐ. ܐܝܢܐ ܐܢ ܡܘܫܟܚ ܠܗ ܓܘ ܨܠܘܬܘܟ ܕܝܘܬ ܒܐܡܪܐ ܦܚܠ ܠܝ ܘܐܢܐ ܒܬ ܦܚܠܢ، ܐܝܢܐ ܒܬ ܓܘܘܒ ܠܘܟ ܗܘ ܕܝܠܗ ܒܐܡܪܐ ܫܒܘܩ 1 ܕܝܢܪܐ، ܝܢ ܫܒܘܩ 100 ܕܝܢܪ̈ܐ ܒܬ ܦܝܫܝ، ܘܐܢܬ ܦܘܫ ܦܩܝܪܐ ܒܘܫ ܨܦܝܝ ܩܕ ܡܪܝܐ ܫܒܩ ܐܠܘܟ 10000 ܐܝܟ ܒܘܫܝܘܬܐ ܕܪ̈ܚܡܐ. ܘܐܢ ܒܥܐ ܠܘܟ ܦܚܠܬ، ܨܠܘܬܘܟ ܒܬ ܐܣܩܐ ܐܝܟ ܩܘܪܒܢܐ. ܘܐܢ ܒܥܐ ܠܘܟ ܠܐ ܦܚܠܬ، ܠܐ ܦܝܫܐ ܡܘܣܩܬܐ ܨܠܘܬܘܟ، ܣܒܒ ܐܝܬ ܓܘ ܟܦܠܘܬܐ ܠܐ ܦܝܫܐ ܫܡܝܥܬܐ. ܘܐܢܬ ܒܬ ܐܬܬ ܒܝܗ ܚܘܫܒܘܢܝܐ ܠܕܝܢܢܘܟ ܘܒܬ ܛܥܢܬ ܡܢܗ ܩܘܪܒܢܐ. ܒܬ ܫܒܩܬ ܩܘܪܒܢܘܟ ܒܬ ܐܙܠܬ. ܡܢ ܣܒܒ ܐܗܐ ܝܐ ܐܚܘܢܝ ܓܪܓ ܦܚܠܬ ܩܐ ܕܐܢܝ ܕܥܒܝܕ ܠܗܘܢ ܓܢܗܐ ܒܝܘܟ ܡܢ ܩܕܡ ܨܠܬ. ܘܒܬܪ ܕܨܠܬ، ܗܝܓܗ ܦܝܫܐ ܫܡܝܥܬܐ ܨܠܘܬܘܟ ܩܡ ܐܠܗܐ ܡܢ ܠܥܠ، ܘܠܐ ܦܝܫܐ ܥܠ ܐܪܥܐ. ܨܠܘܬܐ ܘܥܡ ܛܒ̈ܬܐ، ܝܥܢܝ ܥܡ ܐܪ̈ܘܢܐ. ܐܡܝܪܗ ܡܪܝܐ ܒܢܒܝܐ: ܐܗܐ ܝܠܗ ܪܗܛܘܬܝ، ܕܡܢܝܚܢ ܠܐܢܫ̈ܐ ܟܟܝܚ̈ܐ. ܥܒܘܕܘܢ ܦܘܠܚܢ̈ܐ ܕܡܢܝܚܝܬܘܢ ܠܐܠܗܐ. ܚܘܫ ܣܓܒܢ ܠܡܪ̈ܥܢܐ، ܡܐܟܠ ܠܡܣܟܢ̈ܐ. ܐܗܐ ܝܠܗ ܨܠܘܬܐ. ܐܢܐ ܒܬ ܡܒܝܢܢܘܟ ܝܐ ܥܙܝܙܐ، ܟܠ ܦܘܠܚܢܐ ܕܟܐ ܡܢܝܚ، ܟܐ ܗܘܐ، ܟܐ ܡܚܕܐ ܠܡܪܝܐ ܐܠܗܐ، ܝܠܗ ܡܐܟ ܨܠܘܬܐ ܕܒܪܢܫܐ ܟܐ ܡܩܪܒ ܠܗ ܩܡ ܐܠܗܐ ܒܪܙܝܘܬܐ. ܐܗܐ ܝܠܗ ܟܬܝܒܐ: ܐܝܓܗ ܕܙܢܐ ܠܗ ܙܡܪܝ ܥܡ ܚܕ ܡܢ ܒܢܝ̈ ܡܕܝܢ، ܘܩܡ ܚܙܐ ܠܗ ܦܢܚܣ ܒܪܘܢܐ ܕܐܠܝܥܙܪ، ܥܒܪܗ ܠܐܘܬܓܐ ܘܩܛܠ ܠܗ ܠܬܘܪܢܬܗ. ܗܝ ܩܛܠܬܐ ܕܩܡ ܩܛܠ ܠܗ ܦܢܚܣ ܦܝܫ ܠܗ ܚܫܘܒܬܐ ܩܐ ܠܗ ܨܠܘܬܐ. ܣܒܒ ܟܬܝܒܐ ܝܠܗ ܓܘ ܡܙܡܘܪܐ: ܩܡ ܦܢܚܣ ܘܨܠܝ، ܘܐܬܟܠܝ ܘܡܘܬܢܐ، ܘܚܫܒܬ ܠܗ ܣܚܘܬܐ ܘܠܕܪܕܪܝܢ. ܠܐܟܐ ܕܩܛܠܬܐ ܕܐܢܝ ܬܪܝ ܙܢܝ̈ܐ ܕܡܘܚܪܒ ܠܗܘܢ ܠܒܢܝ̈ ܝܣܪܝܠ، ܡܢ ܒܬܪ ܒܠܥܡ ܕܩܡ ܡܠܦ ܠܗܘܢ ܩܐ ܡܕܝܢܝ̈ܐ ܡܘ ܥܒܕܝ ܕܡܝܬܝ ܟܪܒܐ ܕܡܪܝܐ. ܩܛܠܬܐ ܕܦܢܚܣ ܩܐ ܕܐܢܝ ܬܪܝ ܙܢܝ̈ܐ ܝܗܘܐ ܚܘܫܒܢܬܐ ܩܐ ܦܢܚܣ ܡܐܟ ܨܠܘܬܐ ܕܡܘܩܪܒܐ ܠܗ ܩܡ ܐܠܗܐ، ܣܒܒ ܩܛܠ ܠܗ ܠܒܝܫܬܐ ܘܡܘܬܠܩ ܠܗ ܟܦܠܘܬܐ ܡܢ ܒܢܝ̈ ܝܣܪܝܠ. ܡܢ ܗܕܟܐ ܦܝܫ ܠܗ ܚܘܫܒܢܬܐ ܐܠܗ ܠܓܠܝܒܘܬܐ ܗܠ ܐܒܕ. ܡܙܡܘܪܐ ܕ106. ܩܪܝܬܘܢ ܐܚܘܢܘ̈ܬܝ. ܐܢ ܬܪܝ ܕܩܛܝܠܐ ܠܗ ܒܘܬ ܚܛܪ ܕܡܪܗ، ܦܝܫ ܠܗ ܚܘܫܒܢܬܐ ܩܐ ܠܗ ܨܠܘܬܐ. ܐܢ ܐܬܐ ܠܗ ܩܐܠܘܟ ܝܐ ܡܘܚܒܐ ܥܕܢܐ ܕܥܒܕܬ ܪܙܝܘܬܐ ܕܡܪܝܐ ܘܐܡܝܪܘܟ ܒܓܢܘܟ ܠܐ، ܥܕܢܐ ܕܨܠܘܬܐ ܝܠܗ ܠܐ ܥܒܕܢ ܠܗ، ܩܐ ܪܗܛܘܬܐ ܕܐܚܘܢܘ̈ܬܐ، ܩܐ ܣܓܒܪܬܐ ܕܡܪ̈ܥܢܐ ܝܠܗ، ܩܐ ܡܐܟܠܬܐ ܕܡܣܟܢ̈ܐ ܝܠܗ، ܐܡܝܪܘܟ ܠܐ، ܠܐ ܥܒܕܢ ܠܗ، ܓܪܓ ܨܠܢ ܩܡ ܗܕܟ. ܘܦܝܫܬ ܘܫܪܬ ܨܠܘܝܐ ܘܒܬ ܐܙܠ ܡܢܘܟ ܗܘ ܦܘܠܚܢܐ ܛܒܐ ܕܡܪܝܐ ܐܠܗܐ ܒܬ ܚܕܝ ܗܘܐ ܒܝܗ ܒܘܫ ܡܢ ܨܠܘܬܘܟ. ܣܒܒ ܝܗܘܐ ܐܝܟ ܪܙܝܘܬܐ ܕܐܠܗܐ ܘܝܗܘܐ ܡܢܝܚܬܐ. ܘܡܢ ܓܒܐ ܕܗܝ ܨܠܘܬܘܟ ܒܬ ܚܕܪܐ ܐܠܘܟ ܚܛܝܬܐ. ܐܠܐ ܕܥ ܘܦܪܘܫ ܡܘܕܝ ܟܐ ܥܒܕ ܪܙܝܘܬܐ ܕܐܠܗܐ. ܘܐܗܐ ܒܐܡܪܐ ܝܘܢ ܐܠܘܟܘܢ. ܫܡܥܡܘܢ ܠܗܡܙܡܢ ܐܝ ܕܐܡܝܪܐ ܠܗ ܫܠܝܚܐ: ܐܢ ܠܐ ܕܝܢܚ ܠܓܢܬܢ ܒܬ ܦܝܫܚ ܕܝܢܐ. ܕܘܢܘܢ ܒܓܢܬܘܟܘܢ ܥܠ ܡܢܕܝܢ̈ܐ ܕܝܢܐ ܐܝܟ ܗܡܙܡܢ̈ܐ ܘܩܘܠܐ، ܐܢ ܗܘܐ ܠܗ ܕܒܚܫܐ ܝܬ ܗܘܐ ܒܐܘܪܚܐ ܪܚܩܐ ܘܪܥܫ ܠܘܟ ܒܨܝܐ، ܝܥܢܝ ܨܝܐ ܠܘܟ، ܘܝܕܥܬ ܚܡܐ ܝܗܘܐ ܘܥܒܪܘܟ ܠܟܣ ܚܕ ܡܢ ܐܚܘܢܘ̈ܬܘܟ، ܐܡܪܘܟ ܩܐܠܗ: ܡܢܝܚ ܠܝ ܐܗܐ ܡܢ ܕܐܗܐ ܨܗܘܐ ܕܝܠܗ ܒܝܝ ܘܗܒ ܠܝ ܚܕܟܡܐ ܡܝ̈ܐ. ܘܒܬ ܐܡܪ ܩܐܠܘܟ: ܥܕܢܐ ܕܗܕܝܐ، ܗܕܝܐ ܝܠܗ ܥܕܢܐ ܕܨܠܘܬܐ، ܕܘܢ ܨܠܘܝܐ ܘܒܬܪ ܗܕܟ ܒܬ ܡܝܬܢ ܐܠܘܟ. ܐܠܐ ܘܐܢܬ ܡܐܟ ܕܝܘܬ ܡܝܬܐ ܡܢ ܨܗܘܐ، ܡܘܕܝ ܒܚܫܒܐ ܐܝܢܝ ܝܠܗ ܒܘܫ ܨܦܝܝ؟ ܗܘ ܕܐܙܠ ܘܨܠܐ، ܝܢ ܗܘ ܕܡܢܝܚ ܠܘܟ ܡܢ ܕܐܗܐ ܨܗܝܬܘܟ؟ ܘܐܢ ܚܫ ܠܘܟ ܒܐܘܪܚܐ ܒܥܕܢܐ ܕܣܬܘܐ ܘܨܠܐ ܠܗ ܥܠܘܟ ܡܛܪܐ ܘܬܠܓܐ، ܘܪܒܐ ܓܘܢܓܪ ܠܘܟ ܡܢ ܩܪܬܐ، ܘܗܘܐ ܠܗ ܥܕܢܐ ܕܨܠܘܬܐ ܘܚܫ ܠܘܟ ܟܣ ܚܕ ܚܒܪܐ، ܐܡܪܗ ܩܐܠܘܟ ܒܗܪ ܒܕܗܝ ܗܡܙܡܬܐ ܘܐܢܬ ܝܘܬ ܡܝܬܐ ܡܢ ܩܪܬܘܟ. ܐܝܢܝ ܝܠܗ ܒܘܫ ܨܦܝܝ ܠܐܟܐ، ܨܠܘܬܐ ܝܢ ܓܢܐ ܓܘܢܓܪܬܐ؟ ܣܒܒ ܡܪܢ ܡܘܕܥ ܠܗ ܩܐܠܢ ܓܘ ܥܕܢܐ ܕܕܝܘܢ ܒܬ ܦܪܫ ܠܒܪܢܫܐ ܘܟܐ ܡܩܝܡ ܩܣܡܬ ܐܢܝ ܛܒܬܐ، ܐܢܝ ܕܝܢܐ ܥܠ ܝܡܝܢܐ، ܘܩܣܡܬ ܕܕܝܘܢ ܐܢܝ ܕܝܢܐ ܥܠ ܣܡܠܐ. ܘܐܡܝܪܗ ܥܠ ܕܐܢܝ ܕܝܡܝܢܐ: ܟܦܝܢܐ ܝܘܢ ܗܘܐ ܩܡ ܐܟܠܝܬܘܢ ܠܝ، ܘܨܗܝܐ ܝܘܢ ܗܘܐ ܩܡ ܡܫܬܝܬܘܢ ܠܝ، ܡܪܥܢܐ ܝܘܢ ܗܘܐ ܩܡ ܣܓܒܪܝܬܘܢ ܠܝ، ܢܘܟܪܝܐ ܝܘܢ ܗܘܐ ܩܡ ܩܒܠܝܬܘܢ ܠܝ. ܡܬܝ 25:35. ܘܒܬ ܐܡܪ ܕܐܗܐ ܗܡܙܡܬܐ ܥܠ ܕܐܢܝ ܕܝܢܐ ܥܠ ܣܡܠܐ، ܐܢܝ ܕܠܐ ܥܒܕ ܠܗܘܢ ܐܘܦ ܚܕ ܡܢ ܕܐܢܝ ܕܓܢܓܘܪܐ ܝܗܘܐ ܒܝܗ ܒܢܘܢ̈ܐ ܕܝܡܝܢܐ، ܐܝܓܗ ܕܝܗܘܐ ܥܠ ܐܪܥܐ، ܘܠܐ ܣܘܓܒܪ ܠܗܘܢ ܐܘܦ ܠܚܕ ܡܗܘܡܢܐ، ܘܠܐ ܡܘܟܠ ܠܗܘܢ ܐܘܦ ܚܕ ܡܣܟܢܐ. ܨܠܘܬܐ ܫܦܝܪܬܐ ܝܠܗ ܘܦܘܠܚܢ̈ܐ ܛܒ̈ܐ ܝܢܐ. ܨܠܘܬܐ ܟܐ ܦܝܫܐ ܩܒܠܬܐ ܐܝܓܗ ܕܦܝܫܐ ܡܘܫܟܚܬܐ ܪܙܝܘܬܐ ܕܡܪܝܐ ܒܝܗ ܘܪܗܛܘܬܐ ܕܡܪܝܐ. ܨܠܘܬܐ ܦܝܫܐ ܓܘܘܒܬܐ ܐܢ ܦܝܫܠܗ ܡܘܫܟܚܬܐ ܥܡܗ ܦܚܠܬܐ. ܦܝܫܐ ܡܘܚܒܬܐ ܐܢ ܗܘܝܐ ܕܟܝܬܐ ܡܢ ܥܠܕܝܬܐ ܘܡܢ ܟܦܠܘܬܐ ܕܠܒܐ. ܦܝܫܐ ܨܠܘܬܐ ܚܝܠܢܬܐ ܘܐܠܗܐ ܒܬ ܡܩܘܝ ܠܗ ܘܒܬ ܡܟܡܠ ܠܗ. ܗܕܟܐ ܝܠܗ ܟܬܝܒܐ ܩܐܠܘܟ ܝܐ ܡܘܚܒܐ. ܨܠܘܬܐ ܟܐ ܩܝܡܐ، ܨܠܘܬܐ ܟܠܝܢܬܐ ܝܠܗ ܐܢܝ ܕܩܐܡ ܒܪܢܫܐ ܒܝܗ ܒܦܘܠܚܢܐ ܕܪܙܝܘܬܐ ܕܐܠܗܐ. ܘܗܕܟܐ ܐܘܦ ܐܢܐ ܒܚܙܝܐ ܝܘܢ ܝܠܗ ܪܒܐ ܛܒܬܐ، ܝܥܢܝ ܥܒܕܬܐ ܕܪܙܝܘܬܐ ܕܐܠܗܐ. ܠܐ ܡܟܠܬ ܠܨܠܘܬܐ، ܣܒܒ ܐܝܟ ܕܐܡܪܝ ܩܐܠܘܟ، ܐܠܐ ܚܦܘܛ ܘܦܠܘܫ ܘܠܐ ܣܩܕܬ. ܐܝܟ ܕܝܠܗ ܟܬܝܒܐ ܘܐܝܟ ܕܐܡܝܪܗ ܡܪܢ: ܨܠܝܡܘܢ ܘܠܐ ܣܩܕܝܬܘܢ. ܠܘܩܐ 18. ܚܦܘܛܘܢ ܥܠ ܫܗܪ̈ܝܬܐ، ܡܪܚܩ ܡܢܘܟ ܠܕܡܟܐ ܘܝܘܩܪܐ ܕܫܢܬܐ، ܘܕܫܗܪܬܐ ܕܠܝܠܐ، ܘܕܐܝܡܡܐ، ܝܥܢܝ ܩܕܡܬܐ، ܘܠܐ ܟܠܬ ܘܠܐ ܟܫܚܬ ܘܠܐ ܙܕܥܬ. ܬܗܪ̈ܐ ܕܨܠܘܬܐ، ܝܥܢܝ ܟܡܐ ܬܗܪ̈ܐ ܕܨܠܘܬܐ ܐܝܬܢ. ܐܢܐ ܒܬ ܡܒܝܢܢ ܩܐܠܘܟ ܐܚܘܢܝ ܟܡܐ ܬܗܪ̈ܐ ܕܨܠܘܬܐ ܐܝܬܢ. ܐܝܬܢ ܨܠܘܬܐ ܕܛܠܒܬܐ ܘܡܘܕܝܬܐ ܘܚܩܪܬܐ. ܐܝ ܡܫܟܚܝܬܘܢ ܓܘ ܛܝܡܬܐܘܣ 1:2-1. ܣܒܒ ܒܛܠܒܬܐ ܟܐ ܛܠܒ ܒܪܢܫܐ ܪ̈ܚܡܐ ܒܣܒܒ ܚܛܝܬ̈ܗ، ܘܒܡܘܕܝܬܐ ܟܐ ܡܘܕܐ ܒܪܢܫܐ ܘܫܟܪ ܠܐܠܗܐ ܫܡܝܢܐ، ܘܒܚܩܪܬܐ ܟܐ ܡܚܩܪ ܥܠ ܦܘܠܚܢ̈ܐ ܕܝܠܗ ܦܠܝܚܐ. ܣܥܬ ܕܗܘܬ ܓܘ ܥܝܩܘܬܐ ܩܪܒܢ ܠܛܠܒܐ، ܘܐܝܓܗ ܕܗܘܬ ܛܡܝܪܐ ܓܘ ܛܒ̈ܬܐ، ܫܟܪ ܥܠ ܝܗܒܢܐ ܕܛܒ̈ܬܐ. ܘܐܝܓܗ ܕܗܘܬ ܓܘ ܚܕܘܬܐ ܘܦܝܫܐ ܫܪܝܬܐ ܡܢܘܟ ܟܠ ܐܘܠܨܢܐ، ܡܩܪܒ ܬܫܒܘܚܝܬ̈ܐ ܘܦܪܘܫ ܨܠܘܬ̈ܐ ܩܐ ܓܢܘܟ، ܘܨܠܝ ܠܗܘܢ ܟܠܗ ܩܡ ܐܠܗܐ ܘܡܫܒܚ. ܘܓܫܩ ܕܐܟܝ ܗܘܐ ܨܠܘܝܐ ܕܘܝܕ ܟܠ ܥܕܢܐ. ܐܝܓܗ ܕܝܠܗ ܒܐܡܪܐ ܓܘ ܡܙܡܘܪܐ ܕ119: ܩܡܬ ܘܥܒܕܐ ܠܟ ܥܠ ܕܝܢܝܟ ܙܕܝܩܐ، ܩܡ ܠܝ ܘܡܘܕܝ ܠܝ ܐܠܘܟ ܝܐ ܡܪܝܐ، ܥܠ ܕܝܘܢܘܟ ܣܪܣܬ. ܐܘܦ ܙܐ ܐܡܝܪܗ ܓܘ ܡܙܡܘܪܐ ܕ148:1: ܘܟܠ ܥܕܢܐ ܬܫܒܘܚܬܐ ܒܦܘܡܝ ܝܠܗ. ܣܒܒ ܐܘܢ ܠܐ ܡܨܠܝ ܗܘܐ ܚܕ ܐܘܪܚܐ، ܐܠܐ ܟܐ ܦܪܫ ܗܘܐ ܨܠܘܬ̈ܐ ܡܢ ܨܠܘܬ̈ܐ. ܨܠܘܬܐ ܕܟܝܬܐ. ܐܢܐ ܚܬܪܓܡܢ ܝܐ ܡܘܚܒܐ، ܠܟܠ ܡܢܕܝ ܕܟܐ ܒܩܪ ܒܪܢܫܐ ܝܢ ܐܢܫ̈ܐ ܒܚܦܝܛܘܬܐ، ܝܥܢܝ باجتهاد، ܝܥܢܝ ܒܦܠܫܐ، ܝܢ ܒܦܠܫܐ، ܝܥܢܝ ܒܟܟܚܐ ܐܠܗܐ ܟܐ ܝܗܒܠ ܠܗ ܩܐ ܕܐܢܝ ܐܢܫ̈ܐ. ܐܢܝ ܕܡܩܪܒܝ ܨܠܘ̈ܬܐ ܩܐ ܪܗܛܘܬܐ ܘܪܙܝܘܬܐ ܕܡܪܝܐ. ܘܗܘܚ ܗܫܝܪ ܐܢ ܨܠܘ̈ܬܐ ܕܡܩܪܒܚ ܠܗܘܢ ܠܐ ܗܘܝ ܒܝܗ ܥܝܒܐ ܕܠܐ ܕܥܪܝ ܐܠܢ، ܣܒܒ ܠܐ ܐܣܩܝ ܘܦܝܫܝ ܥܠ ܐܪܥܐ. ܐܝܟ ܕܝܠܗ ܒܐܡܪܐ ܡܠܟܐ ܕܘܝܕ: ܕܒܚ ܠܐܠܗܐ ܬܘܕܝܬܐ ܘܫܠܡ ܠܡܪܝܡܐ ܢܕܪܝܟ. ܦܪܘܡܘ ܠܐܠܗܐ ܫܟܪܬܐ ܘܡܘܕܝܬܐ ܒܫܡܗ ܘܡܟܡܠܘܢ ܢܙܪܘܟܘܢ ܠܡܪܝܐ. ܡܙܡܘܪܐ ܕ50. ܗܘ ܕܝܠܗ ܒܘܫ ܡܢ ܟܠ ܩܘܪܒܢܐ ܕܨܠܘܬܐ، ܝܥܢܝ ܩܘܪܒܢܐ ܕܫܟܪܬܐ ܘܬܫܒܘܚܝܬ̈ܐ، ܨܠܘܬܐ ܕܫܟܪܬܐ ܘܬܫܒܘܚܝܬ̈ܐ. ܚܦܘܛ ܝܐ ܡܘܚܒܐ ܓܘ ܨܠܘܬܘܟ ܘܠܐ ܡܟܠܬ ܠܗܡܙܘܡܐ. ܚܦܘܛ ܝܐ ܡܘܚܒܐ ܓܘ ܨܠܘܬܘܟ ܐܬܝ ܠܗܡܙܘܡܐ ܒܘܬ ܚܛܪܘܟ ܩܡ ܐܠܗܐ. ܡܐܟ ܕܝܠܗ ܒܐܡܪܐ ܐܫܥܝܐ ܢܒܝܐ، ܐܝܓܗ ܕܚܫ ܠܗ ܘܡܚܙܘܝܐ ܩܐ ܒܢܝ̈ ܝܣܪܝܠ ܥܠ ܚܛܝܬ̈ܝܗܝ ܘܩܡ ܩܪܝ ܠܗܘܢ ܫܠܝܛܢ̈ܐ ܕܣܕܘܡ ܘܠܐ ܒܢܘܢ̈ܐ، ܐܢܝ ܕܡܪܝܗܝ ܩܡ ܝܩܪ ܠܗܘܢ، ܐܢܝ ܕܫܘܚܠܦ ܠܗܘܢ ܚܩܪܐ ܕܝܗܝ، ܝܥܢܝ ܫܘܚܠܦ ܠܗܘܢ ܣܓܕܬܐ ܕܐܠܗܐ ܢܟܦܘܬܐ. ܘܐܡܝܪܗ ܐܠܗ ܐܫܥܝܐ: ܓܘܪܘܣ ܠܝ ܒܢܘܢ̈ܐ ܘܩܡ ܓܪܘܣܢ ܠܗܘܢ، ܐܝܢܐ ܐܢܝ ܗܘܐ ܠܗܘܢ ܥܨܝܐ ܐܠܝ. ܚܪܬܐ ܒܐܡܪܐ ܝܠܗ ܘܒܩܪܝܐ ܝܠܗ ܫܠܝܛܢ̈ܐ ܕܣܕܘܡ ܘܐܢܫ̈ܐ ܕܥܡܘܪܐ، ܐܢܝ ܕܝܗܘܘ ܐܢܫ̈ܐ ܚܪܝܒܐ ܘhomosexual ܘܟܦܠ̈ܐ. ܡܕܡܘܝܐ ܝܠܗ ܐܢ ܒܢܘܢ̈ܐ ܕܡܪܝܐ ܐܠܗܐ ܕܗܘܐ ܠܗܘܢ ܥܨܝܐ ܐܠܗ ܘܫܒܝܩ ܠܗܘܢ ܣܓܕܬܐ ܕܐܠܗܐ ܠܐܢܫ̈ܐ ܕܣܕܘܡ ܘܥܡܘܪܐ ܕܡܪܝܐ ܐܠܗܐ ܩܡ ܡܬܠܩ ܠܗܘܢ ܐܪܒܥܐ ܡܕܝܢܬ̈ܐ، ܚܡܫܐ، ܢܘܪܐ ܘܟܒܪܝܬܐ، ܣܒܒ ܝܗܘܐ ܛܝܦܐ ܚܪܝܒܐ، ܡܕܝܢܬ̈ܐ ܚܪܝܒܐ. ܣܒܒ ܠܐ ܫܡܥ ܠܗܘܢ ܗܡܙܡܢ ܕܢܒܝܐ ܕܐܡܝܪܗ: ܒܬ ܗܘܐ ܐܪܥܬܝܗܝ ܚܪܒܐ ܘܒܬ ܡܩܕܢ ܡܕܝܢܬ̈ܝܗܝ ܒܢܘܪܐ. ܐܫܥܝܐ 1. ܩܡ ܩܪܝ ܠܗܘܢ ܫܠܝܛܢ̈ܐ ܕܣܕܘܡ ܘܐܢܫ̈ܐ ܕܥܡܘܪܐ، ܐܝܓܗ ܕܫܩܠ ܠܗܘܢ ܩܘܪܒܢܐ ܘܚܫ ܠܗܘܢ ܒܝܗ ܠܟܣ ܡܪܝܐ ܐܠܗܐ ܘܠܐ ܦܝܫ ܠܗܘܢ ܩܒܝܠܐ ܩܘܪܒܢܐ، ܣܒܒ ܓܢܗ̈ܬܐ ܪܒܐ ܝܗܘܘ. ܡܐܟ ܓܢܗ̈ܬܐ ܕܥܠܝ ܟܗܢܐ، ܗܘ ܕܐܡܝܪܗ ܐܠܗ ܡܪܝܐ ܓܘ ܟܬܒܐ: ܠܐ ܦܐܫ ܡܦܘܚܠܐ ܓܢܗ̈ܬܐ ܕܒܝܬ ܥܠܝ ܒܕܒܚܐ ܘܩܘܪܒܢܐ. 1 ܫܡܘܐܝܠ 3:14. ܒܘܬ ܚܛܪ ܒܢܝ̈ ܝܣܪܝܠ ܦܠܝܛ ܠܗ ܐܗܐ ܗܡܙܡܢ ܘܐܡܝܪܗ ܐܠܗ ܐܫܥܝܐ: ܩܡܘܕܝ ܡܩܪܒܐ ܩܐܠܝ ܕܒܚ̈ܐ ܪܒܐ؟ ܒܐܡܪܐ ܝܠܗ ܡܪܝܐ: ܣܒܝܥ ܠܝ ܡܢ ܕܒܚ̈ܐ ܕܬܘܪ̈ܐ ܘܠܐ ܪܕܝ ܠܝ ܒܬܪܒܐ ܕܬܪ̈ܝܨܐ ܘܒܕܡܐ ܕܬܘܪ̈ܐ ܘܓܕܝ̈ܐ. ܡܐ ܛܠܒ ܠܗ ܡܢ ܐܝܕܬܘܟܘܢ ܐܢܝ ܟܠܗ؟ ܐܢ ܒܩܪܝܬܘܢ ܓܘ ܐܫܥܝܐ 11. ܐܡܝܪܗܘܢ ܐܠܗ: ܩܡܘܕܝ ܛܠܒ ܠܘܟ ܐܢܝ؟ ܩܡܘ ܠܐ ܝܘܬ ܒܩܒܠܐ ܩܘܪܒܢܐ؟ ܐܡܝܪܗ ܐܠܗ ܢܒܝܐ: ܣܒܒ ܐܝܕܬܘܟܘܢ ܡܠܝܢܐ ܡܢ ܕܡܐ. ܐܫܥܝܐ 1:15. ܐܡܝܪܗ ܐܠܗ: ܡܘܕܝ ܒܬ ܐܡܪܬ ܠܢ ܕܡܩܪܒܬ ܩܐܠܢ ܘܡܕܥܝܬ ܠܢ؟ ܘܐܡܝܪܗ ܐܠܗ: ܚܘܫܘܢ ܚܠܠܘܢ ܘܦܘܫܘܢ ܕܟܝ̈ܐ ܘܓܪܘܕܘܢ ܠܦܘܠܚܢܢܘܟܘܢ ܒܝܫܐ ܡܢ ܩܡ ܥܝܢܝ، ܘܩܛܝܡܘܢ ܡܢ ܒܝܫܬܐ ܘܠܘܦܘܢ ܕܦܠܚܝܬܘܢ ܛܒܬܐ، ܘܛܠܘܒܘܢ ܕܝܘܢ ܘܦܠܘܚܘܢ ܛܒܬܐ ܥܠ ܙܠܝܡܐ، ܘܚܟܘܡܘܢ ܥܒܘܕܘܢ ܕܝܘܢ ܒܚܩܘܬܐ ܠܝܬܘܡܐ، ܘܚܟܘܡܘܢ ܒܟܐܢܘܬܐ ܠܐܪܡܠܬܐ. ܐܫܥܝܐ 1:18. ܘܐܡܝܪܗܘܢ ܩܐ ܢܒܝܐ: ܘܐܝܓܗ ܕܥܒܕܚ ܠܗܘܢ ܐܢܝ ܡܢܕܝܢ̈ܐ، ܡܘܕܝ ܒܬ ܗܘܐ ܩܐܠܢ؟ ܘܓܘܘܒ ܠܗ ܗܘ ܐܡܝܪܗ: ܗܕܟܐ ܐܡܝܪܗ ܡܪܝܐ، ܐܝܓܗ ܕܥܒܕܝܬܘܢ ܐܢܝ ܡܢܕܝܢ̈ܐ، ܬܝܡܘܢ ܚܪܬܐ ܗܡܙܡܚ ܚܕ ܥܡ ܕܗܘ ܐܚܪܢܐ. ܐܫܥܝܐ 1:16-17. ܐܝܢܐ ܕܐܟܝ ܐܢܫ̈ܐ ܡܨܝ ܗܡܙܡܝ ܥܡ ܐܠܗܐ؟ ܐܠܐ ܒܨܠܘܬܐ ܐܝ ܕܠܝܬ ܒܝܗ ܥܝܒܐ. ܘܐܝܢܝ ܨܠܘܬܐ ܐܝܬ ܒܝܗ ܥܝܒܐ، ܠܐ ܡܨܐ ܗܡܙܡ ܥܡ ܐܠܗܐ، ܡܐܟ ܕܝܠܗ ܟܬܝܒܐ. ܘܩܡ ܓܘܘܒ ܠܗܘܢ ܕܐܗܐ ܗܡܙܡܢ̈ܐ: ܐܢ ܡܘܙܝܕ ܠܘܟܘܢ ܡܢ ܨܠܘܬܘܟܘܢ ܠܐ ܫܡܥܢܘܟܘܢ، ܣܒܒ ܐܝܕܬܘܟܘܢ ܡܠܝܢܐ ܡܢ ܕܡܐ. ܐܫܥܝܐ 1:15. ܘܐܡܝܪܗ ܐܠܗ: ܐܝܓܗ ܕܦܝܫܝܬܘܢ ܚܘܠܐ، ܝܥܢܝ ܕܟܘܢ ܐܝܕܬܘܟܘܢ. ܗܕܟܐ ܐܡܝܪܗ ܡܪܝܐ: ܐܢ ܗܘܝ ܚܛܝܬܘܟܘܢ ܡܐܟ ܩܪܡܙ، ܒܬ ܡܚܘܪܢ ܠܗܘܢ ܐܝܟ ܬܠܓܐ. ܘܐܢ ܗܘܝ ܚܛܝܬܘܟܘܢ ܡܐܟ ܣܡܘܩܐ ܕܬܘܠܬܐ، ܐܝ ܕܟܐ ܗܘܝܐ ܓܘ ܓܠܕܐ ܕܥܪܒܐ ܘܟܐ ܦܠܛܐ ܚܪܬܐ ܠܥܡܪܐ ܕܝܗ، ܝܥܢܝ ܨܘܦܐ ܕܝܗ، ܒܬ ܡܚܘܪܢ ܠܗ ܘܒܬ ܫܩܠܢ ܠܗ. ܘܐܢ ܡܘܚܒ ܠܘܟܘܢ ܫܡܥܝܬܘܢ، ܛܚܠܝܬܘܢ ܡܢ ܛܒܬܐ ܕܐܪܥܐ، ܘܐܢ ܠܐ ܡܘܚܒ ܠܘܟܘܢ ܘܗܘܐ ܠܘܟܘܢ ܕܪܩܘܒܠܝܐ، ܦܝܫܝܬܘܢ ܩܛܝܠܐ ܒܣܝܦܐ، ܗܕܟܐ ܐܡܝܪܗ ܦܘܡܐ ܕܡܪܝܐ. ܐܫܥܝܐ 1:18. ܟܡܐ ܡܥܓܒܢ̈ܐ ܝܢܐ ܪ̈ܙܐ ܚܩܝܪ̈ܐ ܕܚܙܝܐ ܠܗ ܐܫܥܝܐ ܩܡ ܗܕܟ. ܐܡܝܪܗ ܐܠܗ ܐܝܕܬܘܟܘܢ ܡܠܝܐ ܝܢܐ ܡܕܡܐ، ܐܫܥܝܐ 1:15. ܐܝܟܐ ܝܠܗ ܗܘ ܕܡܐ ܕܚܙܐ ܠܗ ܐܫܥܝܐ ܥܠ ܐܝܕܬ̈ܗ؟ ܗܘ ܕܝܗܘܐ ܕܡܐ ܕܡܫܝܚܐ، ܗܘ ܕܡܘܬܒ ܠܗܘܢ ܥܠ ܐܝܕܬ̈ܗ ܘܥܠ ܒܢܘܢ̈ܗ ܘܥܠ ܓܢܗ. ܐܡܝܪܗ ܐܝܟ ܕܐܡܝܪܗܘܢ ܕܡܐ ܥܠܢ ܘܥܠ ܒܢܘܢ̈ܢ. ܗܘ ܕܝܠܗ ܙܐ ܕܡܐ ܕܢܒܝ̈ܐ ܕܩܡ ܩܛܠܝ ܠܗܘܢ. ܗܘ ܕܝܠܗ ܡܣܡܘܩܐ ܐܝܟ ܩܪܡܙ ܘܐܝܟ ܬܘܠܬܐ ܕܝܘܪܐ ܓܘ ܓܠܕܐ ܕܗܘ ܥܪܒܐ. ܘܝܗܘܐ ܡܝܨܐ ܡܢ ܕܡܐ. ܦܝܫ ܠܗܘܢ ܟܘܦܠܢ̈ܐ ܒܝܗ ܘܠܐ ܦܝܫ ܠܗܘܢ ܕܟܝ̈ܐ. ܣܒܒ ܐܢ ܚܠܠ ܠܗܘܢ ܒܡܝ̈ܐ ܕܡܥܡܘܕܝܬܐ ܘܩܒܠ ܠܗܘܢ ܦܓܪܐ ܕܡܫܝܚܐ ܘܕܡܗ، ܗܘ ܕܡܐ ܐܚܟܝ ܡܨܐ ܕܦܚܠ ܚܛܝܬ̈ܐ. ܕܡܐ ܘܦܓܪܐ، ܟܐ ܦܐܫ ܡܕܘܟܝܐ ܦܓܪܐ ܡܢ ܚܛܝܬ̈ܐ ܘܟܐ ܦܐܫ ܡܘܚܠܐ ܒܡܝ̈ܐ ܥܡ ܨܠܘܬܐ. ܘܟܐ ܐܣܩܝ ܐܢ ܨܠܘܬ̈ܐ ܩܐ ܡܪܝܐ ܐܠܗܐ ܚܝܠܬܢܐ. ܚܙܝ ܝܐ ܡܘܚܒܐ، ܦܝܫ ܠܗܘܢ ܡܘܟܠܝܐ ܕܒܚ̈ܐ ܘܩܘܪܒܢܐ ܘܦܝܫ ܠܗܘܢ ܡܫܘܚܠܦܐ ܒܨܠܘܬܐ. ܡܢ ܗܕܝܐ ܡܚܒ ܠܨܠܘܬܐ ܕܟܝܬܐ ܘܚܦܘܛ ܥܠ ܛܠܒܐ ܕܪ̈ܚܡܐ. ܘܓܘ ܫܪܝܬܐ ܟܠ ܨܠܘܬܐ ܨܠܝ ܠܡܪܘܟ ܘܚܦܘܛ ܒܟܠ ܡܢܕܝ ܦܝܫ ܠܗ ܟܬܝܒܐ ܐܠܘܟ. ܘܒܟܠ ܥܕܢܐ ܨܠܝ ܘܕܟܘܪ ܠܪܓܘܟ ܕܝܠܗ ܒܩܪܝܐ ܐܠܘܟ ܘܕܝܠܗ ܟܬܝܒܐ ܐܝܐ ܐܓܪܬܐ. ܘܚܩܪܐ ܠܡܪܢ ܘܐܠܗܢ.